ܚܙܘܝܐ ܪܚܝܡܐ، ܒܫܝܢܐ ܘܒܫܠܡܐ ܐܬܝܒܝܟܘܢ ܐܬܝܬܘ ܠܬܚܪܙܬܐ ܕܕܢ ܕܐܕܝܘܡܐ. ܬܚܪܙܬܐ ܕܐܕܝܘܡܐ ܚܝܬܐ ܝܘ ܠܐܠܨܝܘܬܐ ܕܨܒܘܬܐ ܕܓܕ ܕܪܫܝܢܐ ܠܗ، اللي هي ܨܒܘܬܐ ܕܫܠܘܐ ܕܢܝܢܘܐ، ܕܟܠܝ ܠܐ ܢܩܐ ܩܡܝܬܐ ܒܡܟܬܒ ܙܒܢܝܕܐ ܡܘ ܥܡܐ ܐܬܘܪܝܐ ܕܝܕܗ. ܘܠܡܝܕܢܐ ܣܬܢܐ ܓܕ ܡܩܒܠܝܢܐ التليفونات ܕܝܕܟܘܢ، ܚܝܘ على الهوا، ܠܓܢ ܡܥܒܪܝܬܘ ܥܡܝܢܐ، ܕܪܫܝܬܘ ܫܘܐܠܐ ܥܡܝܢܐ، ܘܠܓܢ ܝܠܝ ܕܟܘܒܥ ܕܡܟܬܘ ܐܫܡܗ، ܕܡܥܕܪ ܥܡܝܕܢ ܒܫܠܘܐ ܕܢܝܢܘܐ، ܟܐ ܒܥܐ ܕܡܟܬܘ ܪܘܚܗ، ܟܐ ܒܥܐ ܢܦܩ على الهوا، ܘܟܐ ܒܥܐ ܒܟܘܢܬܪܘܠ ܡܫܓܘܠܝ ܥܡܗ ܘܡܝܕܝ ܐܫܡܗ ܘܡܟܬܘ ܪܘܚܗ. ܘܒܡܝܕܢܐ ܣܬܢܐ ܟܡܝܢܐ ܒܫܝܢܐ ܘܒܫܠܡܐ ܒܣܥܘܪܝܕܢ ܐܕܝܘܡܐ ܒܐܘܪܚܝܕܢ ܒܬܚܪܙܬܝܕܢ، ܟܬܠܢ ܪܫܢܐ ܕܚܘܝܕܐ ܐܬܘܪܝܐ ܕܣܘܝܕ، ܐܦܪܝܡ ܝܥܩܘܒ، ܘܪܫܢܐ ܕܬܪܝ ܒܚܘܝܕܐ ܐܬܘܪܝܐ ܕܣܘܝܕ، ܛܘܢܝ ܡܫܟܘ. ܒܫܝܢܐ ܘܒܫܠܡܐ ܐܬܝܬܘ. ܒܫܝܢܐ ܘܒܫܠܡܐ. ܟܝܒܢ ܕܒܫܪܝܢܐ ܒܫܘܪܝܐ ܡܓܒܘܟ، ܛܘܢܝ، ܡܢ ܗܘܝ ܐܠܨܝܘܬܐ ܕܟܠܐ ܓܠܙܡܠܢ ܐܕܝܘܡܐ ܕܒܫܓܠܝܢܐ ܐܝܒܗ اللي هي ܫܠܘܐ ܕܢܝܢܘܐ ܘܩܝ ܟܠܝ ܘܠܡܢ ܟܠܝ. ܡܢ ܗܘܝ ܒܙܒܢܢܐ ܐܚܪܝܐ ܠܓܢ ܡܝܩܡ ܡܕ ܥܒܪܝܢܐ ܒܫܘܐܠܐ ܕܡܢ ܓܠܙܡܝܣܡ. ܬܘܕܝ ܐܠܘܟ، ܫܠܡܐ ܐܠܘܟ، ܫܠܡܐ ܠܚܙܘܝܐ ܕAssyria TV. ܟܪܝܘܝܬ ܟܝܒܢ ܕܡܝܢܐ ܡܝ 9 ܒܝܪܚܐ ܕܢ ܫܬܐ، ܒܘ ܙܒܢܐ ܕܥܒܪ داعش ܐܘ ISIS، ܥܒܪ ܠܡܘܨܠ، ܡܕܠܗ ܡܘܨܠ. ܛܡܐ ܚܙܐܠܢ إنه ܡܫܟܠ ܘܥܡܝܕܢ ܥܒܪ ܒܡܫܩܠܐ ܚܕܬܐ. ܟܚܙܝܢܐ ܐܟ ܟܘܪܕ ܓܙܢ ܒܥܝܢܝ ܙܒܢܐ ܓܡܝܕܝ ܟܪܟܘܟ. ܟܚܙܝܢܐ داعش ܓܢܘܦܩ ܒܡܝܕܝܐ، ܡܛܝ ܠܢܝܫܝܕܐ ܒܡܝܕܝܐ، ܕܡܚܘܐܠܗ ܕܟܬܝܘ ܩܘܝܐ، ܕܟܬܝܘ ܠܝܬ إنسان ܕܩܘܕܪ ܡܟܠܐ ܐܢܘ ܫܢܝ. ܘܚܙܐܠܢ ܐܒ ܒܙܪܐ ܕܗܘܢ ܡܫܟܠ ܦܠܩܘ ܡܘ بعث ܥܬܝܩܐ ܦܐܫ ܓܡܕܒܪ ܡܘܨܠ ܥܡ داعش. طبعا ܒܘ ܙܒܢܢܐ، ܐܕ ܕܘܟܘܬܐ ܕܟܬܠܢ، ܐܩ ܩܪܝܒܘܬܐ ܕܟܬܠܢ، ܡܫܓܘܠܝܢܐ ܥܠ ܒܓܕܝܕܐ، ܡܫܓܘܠܝܢܐ ܥܠ ܐܕ ܕܘܟܘܬܐ ܪܒܐ ܕܟܬܠܢ ܒܘ ܫܠܘܐ، ܐܘܠ ܕܢܦܩ ܐܘ ܛܝܒܐ داعش ܕܟܬܝܘ ܐܬܘܝܐ، ܘܡܝܕܝܐ، ܐܝ ܡܝܕܝܐ ܡܫܬܥܠܗ ܕܘܪܐ ܪܒܐ ܡܝܕܢܐ، ܡܚܬܠܗ ܙܘܥܬܐ ܒܠܐ ܒܒܘܬܐ، ܒܬܪܝ ܝܘܡܐ، ܟܝܒܢ ܕܡܝܢܐ ܙܘܕ ܡܝ 50، بين 50 ܘ60 ܐܠܦܐ ܒܪܢܫܐ ܕܢܦܝܩܝ ܡܘ ܫܠܘܐ ܕܢܝܢܘܐ. ܒܬܪ ܙܒܢܐ ܟܪܝܐ، ܕܩܕܝܪܝ ܢܩܐ ܚܪܬܐ ܕܘܥܪܝ، ܕܥܝܪܝ ܠܒܘ ܬܬܐ، 7 ܒܝܪܚܐ ܕ7، ܟܚܙܝܢܐ ܢܩܐ ܚܪܬܐ ܟܠܝܐ ܐܝ ܕܘܟܬܐ، ܒܬܪ ܡܝ ܐܚ ܚܝܠܘܬܐ ܕܝ بيشمركة، تقريبا ܒܬܪ ܬܪܝ ܫܒ̈ܐ ܡܘܢܦܩܘ ܕܘ ܥܡܐ ܘܕܥܘܪܝܕܐ، ܥܒܝܪܝ ܐܝ بيشمركة، ܐܚ ܚܝܠܘܬܐ ܩܘܪܕܝܐ ܥܒܝܪܝ ܠܘ ܫܠܘܐ، ܠܐ ܩܪܝܒܘܬܐ ܕܟܬܠܢ ܛܡܐ، ܘܟܚܙܝܢܐ ܛܡܐ ܓܒܘܕܢ ܒܩܪܒܐ، ܩܘܡ ܕܝ ܥܝܢܐ ܚܙܐܠܢ ܠܬܘܐ ܩܪܒܐ حقيقي، ܒܣ ܦܪܩܠܢ إنه ܗܘܝ ܥܠܬܐ، 7 ܒܝܪܚܐ ܕ7 ܕܢܘܦܩ ܢܩܐ ܚܪܬܐ ܡܢܝܢܐ ܓܠܒܐ ܥܠܘܝܐ ܡܢܘ ܫܝܕܢ، ܡܘ ܥܡܐ ܐܬܘܪܝܐ، ܡܐ ܩܪܝܒܘܬܐ ܕܝܕܗ، ܘܐܕܝܘܡܐ ܟܚܙܝܢܐ ܐܝܟܢܝܘܬܐ ܓܠܒܐ، ܐܘ ܥܡܐ ܓܥܘܝܫ ܐܝܟܢܝܘܬܐ ܓܠܒܐ بشكل ܥܣܩܐ، ܘܟܝܒܢ ܕܡܝܢܐ ܟܠܢ ܐܕ ܕܘܟܘܬܝܕܢ ܦܐܫܬܢ ܐܫܡܐ، ܓܠܒܐ ܐܫܡܐ ܕܢܫ̈ܐ، ܒܣ ܓܘܢܐܝܬ ܐܘ ܡܢܝܢܐ ܙܘܕ ܡܝ 80% ܡܘ ܥܡܝܕܢ ܟܠܝ ܡܝ ܕܘܟܬܐ. ܡܝܕܢܐ ܗܘܝ معناتها ܒܬܪ، ܐܝܟܐ ܗܘܝ ܐܩ ܩܘܪܕܝܐ، ܐܝܟܐ ܗܘܝ دولة عراقية، ܐܝܟܐ ܗܘܝ ܓܝܣܐ ܕܒܓܕܕ؟ ܗܢܘ ܡܕ ܡܘ ܝܘܡܐ ܩܡܘܝܐ ܐܚܢܢ ܟܕ ܚܘܝܕܐ ܐܬܘܪܝܐ ܒܘ ܣܘܝܕ، ܡܓܪܒܠܢ ܡܫܠܛܝܢܐ ܒܗܪܐ ܥܠ ܐܘ ܡܕܐ ܕܗܘܝ، ܘܡܓܪܒܠܢ ܦܬܝܚܐ ܕܡܝܢܐ ܠܗܕܐ ܡܝܕܢ، ܒܙܪܐ ܗܘܝ ܥܠ ܐܘ ܫܝܘܠܐ. يعني ܟܚܙܝܢܐ داعش ܒܡܢܝܢܐ ܢܩܘܨܐ، مقابل ܕܓܝܣܐ ܟܡܝܠܐ، ܙܘܕ ܡܢ 30,000 ܥܣܟܪ ܒܡܘܨܠ، ܥܣܟܪ ܕܟܬܘܝܢܐ ܟܝܒܢ ܕܡܝܢܐ ܕܒܓܕܕ، ܟܛܘܪܢ ܟܠ ܡܕܐ ܘܟܡܗܙܡܝ، ܝܥܢܝ حتى ܐܘܣܠܐ ܚܕܬܐ ܐܘ ܝܩܘܪܐ ܛܪܠܗ ܘܡܗܙܡܠܗ. ܡܐ ܡܕܒܪ̈ܢܐ ܪܒܐ ܟܫܠܚܝ ܐ ܓܘܠܐ ܕܝ عسكرية ܘܓܠܡܫܝ ܓܘܠܐ civil ܓܡܗܙܡܝ. ܟܚܘܙܝܢܐ ܐ ܟܘܪܕ ܓܙܢ ܡܚܬܝ ܐܝܕܝܗ ܥܠ ܟܪܟܘܟ ܘܢܘܫܐ ܠܐ ܟܣܘܝܡ اعتراض ܥܠ ܐܘ ܡܝܕܢܐ. ܘܟܕ ܡܠܝ ܡܩܡ داعش ܡܕܠܗ ܐܝ ܕܘܟܬܐ ܪܒܬܐ ܒܝ ܡܕܝܐ ܘܡܛܝ ܟܝܡܢ ܕܡܝܢܐ ܠܘ ܢܝܫܐ ܕܟܬܘܠܗ ܒܘ ܙܒܢܐ. ܡܘܚܐ ܓܡܚܣܝܢܐ إنه ܒܙܪܐ ܗܘܝ ܗܘܐ. ܘܐܕܝܘܡܐ ܒܬܪ ܡܐ ܫܒܥܐ ܒܝܪܚܘܣܬܐ، ܒܘܩܬ ܚܙܝܠܢ ܩܐ ܚܪܬܐ ܐ ܟܘܪܕ، ܐܝ ܦܝܫܡܪܓܐ، ܒܬܪ ܡܐ ܥܒܝܪܘ ܐܒܝܥܘ ܕܡܪܟܘ ܐܘ ܚܝܠܝܕܐ ܒܝ ܕܫܬܐ ܘܕܗܘܠܗ مساج ܠܘ ܥܡܐ ܕܟܬܢܐ ܗܢܐ ܐܡ ܕܦܥܘܢܐ ܥܠ ܐܘ ܥܡܝܕܢ. طبعا ܐܚܢܢ ܡܘ ܝܘܡܐ ܩܡܘܝܐ ܠܐ ܡܬܝܩܢܠܢ ܘ مساج ܝܕܢ غلبة ܩܪܝܚܘ ܒܫܟܠܢܘ، ܒܣ ܡܚܘܝܠܗ إنه ܠܐ ܬܝܫܪܘܠܗ ܐܘ ܡܕܐ ܕܟܡܝ ܗܘܐ. ܘܗܢܘ ܝܘ ܐܕܝܘܡܐ ܒܬܪ ܓܥܒܪܝܢܐ ܒܘܫ ܝܘܠܘ، ܩܝܘ ܐܕܝܘܡܐ ܐܚܢܢ ܟܪܟܝܢܐ ܕܡܪܟܘܝܢܐ، ܐܘ ܠܫܢ ܡܥܕܪܝܢܐ ܕܡܝܬܪܟܘ ܓܝܣܘ ܐܘܬܘܪܘܝܐ ܕܩܘܕܪ ܡܚܡܐ ܐ ܕܘܟܘܬܝܕܐ، ܦܐܫ ܟܚܘܙܝܢܐ ܐܝ ܚܠܝܘܬܐ ܕܟܝܬ ܕܗܘܝܘ، ܠܐ ܦܐܫܠܢ ܗܝܡܢܘܬܐ ܠܘ ܒܟܘܪܕ، ܠܐ ܦܐܫܠܢ ܗܝܡܢܘܬܐ ܠܘ ܒܒܓܕܕ ܗܠ ܕܪܓܘ ܥܠܘܝܘ، ܘܗܢܘ ܥܡ ܐܝ ܬܚܪܙܬܐ ܓܥܒܪܝܢܐ ܙܕ ܥܡܘܩܘ ܒܘ. ܟܝܒܢ ܕܥܪܝܢܐ ܠܫܘܘܠܘ ܢܩܝܘ ܠܐܦܪܡ ܠܓܢܦܢܝܢܐ، ܒܣ ܡܩܡ ܡܢܦܢܝܢܐ ܟܡܛܢܘ ܠܒܘܠܐ ܕܚܙܘܝܢܐ ܪܚܝܡܐ، ܟܝܒܟܘܢ ܡܫܬܘܬܦܝܬܘ ܒܬܠܝܦܘܢܐ ܘܒܬܪܝ ܠܥܙܐ ܕܥܡܝܕܢ، ܘܡܢܝܘܢܐ ܕܬܠܝܦܘܢ ܓܚܙܝܬܘܠܗ ܥܠ ܦܪܣ ܚܙܘܐ ܩܘܡܝܟܘܢ، ܡܫܓܠܝܬܘ ܒܙܒܢܐ ܕܟܒܥܝܬܘ، ܓܡܝܕܝܠܟܘܢ ܒܟܘܢܬܪܘܠ ܘܓܡܥܒܪܝܠܟܘܢ ܥܠ ܗܘܐ ܒܙܒܢܐ ܕܠܘܙܡ. ܐܦܪܡ، ܟܬܝܢܐ ܠܫܘܘܠܘ ܢܩܝܟܐ، ܩܝ ܡܝܕܢܘ ܗܘܝ، ܐ ܟܘܪܕ، ܒܩܡܝܬܘ ܐ ܚܝܠܘ̈ܬܐ ܕܒܓܕܕ ܓܪܝܫܝ ܡܢ ܡܘܨܠ، ܥܒܝܪܘ داعش ܒܦܫܝܛܘܬܘ. ܐܬܝܘ ܒܫܡܪܓܐ ܡܣܟܠܗ ܐܫܠܘܐ ܟܘܠܗ ܘܟܕ ܡܐܡܪܠܗ ܛܘܢܝ ܡܕܢ ܟܪܟܘܟ ܣܢܐ. ܒܬܪ ܡܝܢܐ ܓܚܙܝܢܐ حتى ܡܐ ܐܫܠܘܐ ܕܢܝܢܘܐ ܓܪܝܫܝ ܘܡܪܚܩܐ. ܩܝ ܡܝܕܢܘ ܗܘܝ، المصلحة ܕܡܢ ܟܠܗ ܟܣܘܡܝܣ ܡܝܕܢܘ؟ ܘܐܝܟܘ ܦܝܫܝܢ ܐܚܢܢ؟ غلبة ܥܣܩܘ ܚܕ ܕܐܡܪ ܡܘ ܒܡܘܢܘ ܟܝܬܘ ܬܫܬܥܢܝܘ ܒܘ ܫܘܘܠܘ. ܟܘ ܡܫܟܝܢܐ ܟܝܬܘ ܬܫܬܥܢܝܘ، ܒܣ ܕܚܕ ܡܬܒܬ ܐܘ ܡܝܕܢܘ ܠܢܘܫܐ ܢܘܟܪܘܝܐ ܥܣܩܘ ܐܕܝܘܡܐ. ܟܝܬܘ ܣܬܢܐ، ܝܥܢܝ ܟܝܬܘ ܡܝܕܘܢܐ ܟܘ ܡܚܘܢ ܕܡܝܢܐ ܟܕܥܝܢܐ ܡܘ ܒܡܘ ܟܬܘܐ ܥܠܝܡܐ ܒܓܕܝܕܐ ܕܡܝܢܐ. ܡܪܗ ܡܘ ܒܡܘ ܠܗܘܝ ܡܚܝܘ ܒܝܢ ܦܫܡܪܓܐ ܘܒܝܢ داعش. ܡܩܡ ܕܝ ܦܫܡܪܓܐ ܕܓܪܫܘ ܪܘܚܐ. ܝܥܢܝ ܕܠܘ ܩܪܘܒܘ ܓܪܫܠܗ ܪܘܚܐ. ܒܥܝܢܝ ܙܒܢܘ ܣܬܢܐ ܟܝܬܘ ܢܘܫܐ ܐܡܪܝܟܢ ܕܙܢܐ ܓܠܝܘܢܘܪܐ، ܕܙܢܐ ܡܫܘܬܘܣܐ ܝܕܝܥܐ ܚܕ Human Rights Watch، ܡܫܓܠܗ ܥܡ ܝܙܝܕܝܐ ܕܟܬܘܝܢܐ ܒܝ ܦܫܡܪܓܐ، ܕܟܬܘܝܢܐ ܒܣܢܓܪ، ܟܠܝܐ ܒܦܘܬ داعش. ܡܪܗ إنه ܐܚܢܢ ܐܝܢܐ ܩܕ ܗܢܝ داعش ܐܬܢ ܓܗܓܡܝ، ܗܢܐ ܐ ܓܢܪܠܝܢ ܕܝܕܢ ܕܝ ܦܫܡܪܓܐ، ܡܪܗ، ܓܙܢܘ ܡܪܟܐ. ܡܓܪܫܘ. ܡܓܪܘܫܝܢܐ. ܟܡܝܢܐ ܩܝ، ܟܡܝ ܠܬܠܢ، ܠܝܬܘ ܠܐܬܝ ܚܒܪܘ ܕܡܘܚܝܢܐ، ܝܥܢܝ ܕܟܘܠܝܢܐ ܒܦܘܬܝܗ. ܝܥܢܝ ܟܝܬܘ ܡܝܕܘܢܐ ܕܟܘ ܡܚܘܢ إنه ܐܝ ܦܫܡܪܓܐ ܓܪܝܫܘ ܡܝ ܕܘܟܬܘ ܕܝܙܝܕܝܐ ܘܡܝ ܕܘܟܬܘ ܕܣܘܪܝܘܝܐ ܕܠܘ ܩܪܘܒܘ. ܐܝܢܐ ܩܕ ܟܘ ܡܝܫܐܝܠ ܡܟܘܪܕ ܩܝ ܐܘ ܡܝܕܢܘ، ܟܡܝ ܗܘܝ ܗܘܐ غلبة ܥܣܩܘ ܠܝܢܐ، ܕܡܚܡܝܢܐ ܐܝ ܕܘܟܬܬ̈ܐ ܥܠ ܒܬܪ ܡܘ عسكر عراقي ܕܓܪܝܫ ܗܘܐ، ܗܘܝܘ مساحة، ܗܘܝܘ ܕܘܟܬܘ غلبة ܪܒܬܘ ܕܓܠܘܙܡ ܐܚܢܢ ܡܕܦܥܝܢܐ ܐܥܠܐ ܪܘܚܝܢܐ، ܘܠܐ ܩܕܝܪܝܢܐ، ܡܘܚܐ ܓܪܫܠܢ ܐܘ ܓܝܣܝܕܢ ܠܓܢ ܐܪܒܝܠ، ܠܓܢ ܡܚܡܐ ܐܪܒܝܠ. ܒܥܝܢܝ ܙܒܢܘ ܟܕܥܝܢܐ ܟܬܘܐ ܬܫܪܘܪܐ ܡܩܡ ܣܝܡ ܩܒܠܘܢܘܬܘ ܥܡ ܐܝ ܦܫܡܪܓܐ ܒܫܠܘܐ ܕܢܝܢܘܐ ܒܓܝܪ ܕܘܟܘܬܐ ܕܢܦܝܩܝ ܒܡܓܠܐ ܐܡܪܝܟܢ. ܟܡܝ ܗܘܐ إنه ܟܝܬܘ ܥܡܘ ܟܒܥܝ ܥܒܪܝ ܒܝ ܦܫܡܪܓܐ ܠܓܢ ܗܢܐ ܣܬܢܐ ܡܚܡܢܐ ܥܠ ܐܝ ܕܘܟܬܘ. ܟܡܝ ܗܘܐ ܠܘ ܥܡܘ ܟܬܠܢ ܓܝܣܘ ܡܟܦܝܘܢܘ. ܠܓܠܘܙܡܠܢ ܙܕ ܥܣܟܪ. So ܟܝܬܘ ܡܝܕܘܢܐ ܕܟܘ ܡܚܘܢ ܘܓܚܙܢ ܗܘܐ روحية قوية ܣܬܢܐ. ܓܚܙܢ ܗܘܐ روحية قوية ܘܟܡܝ ܗܘܐ ܡܩܡ إنه ܠܓܠܘܙܡܠܢ، ܟܡܝ ܗܘܐ ܠܘܠܢ ܢܘܫܐ، ܝܥܢܝ ܠܓܠܘܙܡܠܢ ܙܕ ܥܣܟܪ ܟܬܠܢ ܡܟܦܝܘܢܘ. ܒܣ ܐܝܢܐ ܩܕ داعش ܐܬܝ ܕܠܘ ܩܪܘܒܘ ܡܗܙܡܐ ܘܛܪܠܗ ܐܘ ܥܡܐ ܟܘܠܗ ܕܡܝ ܫܪܫܚ ܝܥܢܝ. ܐܝܢܐ ܩܕ ܥܡܢܘ ܟܘܠܗ ܓܪܝܫܝ ܦܫܡܪܓܐ ܘܡܩܪܒܠܗ داعش ܥܡܘ ܡܫܪܝܠܗ ܡܓܠܘܐ ܡܫܠܘܐ ܕܢܝܢܘܐ ܟܘܠܗ ܥܡܝܕܢ ܘܐܘܬܘܪܘܝܘ ܟܘܠܗ. ܘܒܥܝܢ ܙܒܢܘ ܐܟܠ ܟܘܝܐ ܣܢ̈ܐ ܓܪ̈ܝܫܝ ܘܓܠܒܐ ܩܣܡ ܡܢܝܗܝ ܝܣܩ ܠܛܘܪܐ ܕܫܝܓܪ. ܛܡܘ ܓܚܙܝܢܐ ܓܠܒܐ ܢܩܬ ܢܦܝܩܝ ܥܡܝܢܐ ܒܬܓܠܝܘܬܐ، ܡܫܓܝܠܢ، ܦܛܪܝܪܟܐ، ܫܘܬܘܣܐ، ܟܠ ܐܢܘܫܐ ܡܥܠܝܢܢ ܓܠܒܐ حتى ܐܚܘܝܘܕܝܕܢ، ܘܓܒܝܕܢ ܓܠܒܐ ܡܥܠܝܢܢ ܩܘܠܐ ܟܛܠܒܝ ܥܘܕܪܘܢܘ ܡܒܪܝܬܘ، ܛܠܒܝ ܥܘܕܪܘܢܘ ܡܫܘܬܘܣܐ، ܡܐܬܪܘܬܐ ܪܒܐ، ܚܕ ܐܡܪܝܟܐ ܘܗܢܝ ܘܠܘܝ ܬܡܐ ܕܡܢܘ. ܒܣ ܚܙܝܢܐ ܡܫܪܝܠܐ ܐܬܫܥܝܬܘ ܡܛܝܘ ܠܐܟܠ ܟܘܝܐ ܘܠܐܪܒܝܠ، ܓܚܙܝܢܐ ܐܩܘܠܐ ܫܡܢܬܘ ܥܠܢ ܙܬܪ، ܘܓܚܙܝܢܐ ܣܬܢܐ ܐܡܪܝܟܐ ܐܒܝܥܘ ܕܥܒܪܘ. ܩܝ ܓܚܙܬ ܠܗ ܡܝܕܢܘ، ܡܢܝܘ analysis ܕܘܬܟܘܢ ܡܝܕܢܘ؟ ܐܢܘ ܡܕܝ ܕܟܘܡܢܘ ܐܚܢܐ ܠܝܬܘ مصلحة ܪܒܬܘ ܒܝܢ ܒܘܬ ܕܘ ܥܡܝܕܢ ܝܥܢܝ. ܡܘܚܐ ܣܬܢܐ مصلحة ܪܒܬܘ ܕܘ ܐܩܠܝܡܘ ܕܟܘܪܕܝܘ، ܟܝܬܘ بترول ܘܟܝܬܘ ܡܝܕܘܢܐ ܝܥܢܝ ܟܬܐ. ܠܝܬܘ ܒܣ بترول، ܟܝܬܘ ܝܥܢܝ مصلحة سياسي، geostrategical ܟܡܝ ܒܐܢܓܠܝܙܝ، ܝܥܢܝ ܡܝܦܢܝܬܝܘ، ܡܘܚܐ ܣܬܢܐ ܟܒܥܝ ܕܠܘ ܓܘܪܐ ܠܗ ܡܝܕܐ. So ܡܘܚܐ ܟܘ ܥܒܪܝ ܙܕ ܒܘ ܫܘܠܘ ܝܢܐ ܩܕ ܟܘ ܡܩܪܘ ܘܩܛܪܘ ܠܗ ܐܟܘܪܕ. ܗܘܚܐ ܟܘ ܡܚܘܐ ܝܥܢܝ. ܗܘܠ ܠܥܕܘ ܘܥܡܝܕܢ ܟܠܗ ܩܫܝܥ ܡܝܕ ܟܬܘ ܚܪܝܬܘ ܕܟܬܠܢ ܒܘ ܥܝܪܩ، ܠܣܡܐ ܡܝܕܐ. ܒܘ pratique، ܐܡܪܝܟܐ ܚܝܠܘܬܐ ܚܪܢܐ ܠܣܡܐ ܡܝܕܐ. ܕܥܠ ܕܠܣܡܐ ܡܝܕܐ ܚܝܠܘܬܐ ܕܦܫܡܪܓܐ ܘܢܛܝܪܝ ܘܥܘܕܘ ܐܡܪܝܟܐ ܡܫܪܝܠܗ ܓܡܚܝܘ، ܐܘ ܡܚܝܠܗ ܟܡܘ ܡܚܝܬܘܬܐ، ܘحتى ܥܒܝܪܘ ܒܪܟܠܡ ܥܠܘܝܘ ܓܠܒܐ، ܓܕ ܡܘܦܩܘ ܐܢܘܫܐ ܡܛܘܪܐ ܕܫܝܓܪ، ܓܕ ܡܘܦܩܠܗ، ܓܕ ܡܘܒܠܘܠܗ وكذا، ܓܚܙܝܢܐ ܥܘܕܘ ܒܡܝܕܝܐ حتى ܒܘܙܝܪܘܬܘ ܕܣܘܬܘܪܘ ܕܐܡܪܝܟܐ ܟܡܝ، إنه ܦܢܬܓܘܢ ܟܘܡܪ إنه ܠܦܐܫ ܡܓܠܘܢ ܐܢܘܫܐ ܡܛܘܪܘ ܡܕܫܝܓܪ ܓܡܘܦܩܢܗ ܠغير ܕܘܟܘܬܐ ܡܫܝܢܐ، ܟܡܝ لأنه ܡܢܝܘܢܬܐ ܫܡܢܬܘܝܘ ܘܟܠܢ ܓܡܫܕܪܝܢܢ ܐܡ ܟܠܘܢܐ ܓܠܙܡܐ. ܦܓܚܙܝܢܐ ܢܩܐ ܚܪܝܬܘ ܘܒܥܝܢ ܙܒܢܘ ܟܠܢ ܓܡܘܚܢ ܡܚܝܬܘܬܐ ܟܪܝܐ، ܥܘܕܘ ܟܫܡܥܝܢܐ ܡܛܐ ܒܐܢܘ ܐܩܪܕܘܝܐ ܕܥܝܪܝ ܩܕܝܪܝ ܥܒܪܝ ܠܟܡܘ ܩܪܝܘܬܐ ܘܡܟܣܝܘ ܥܠ ܣܬܢܐ ܒܛܝܣܬܘܬܐ ܕܐܡܪܝܟܘܝܐ ܕܓܡܘܚܢ. ܟܚܘܙܬ إنه ܥܘܕܘ ܐܩܪܕܘܝܐ ܡܛܢ ܠܡܝܕܐ ܕܟܒܥܝܠܗ اللي هو ܓܠܒܐ ܡܩܘܠܐ ܕܐܬܪܘܬܐ ܚܕ ܦܪܢܣܐ ܚܕ ܐܡܪܝܟܐ ܗܢܝ ܡܪܗ إنه ܓܕ ܡܥܕܪܢܗ ܒܙܝܢܘ، ܓܕ ܒܢܗ ܒܙܝܢܘ وكذا. ܗܘܝܠܢ ܡܝܕܢܘ ܚܝܠܘ ܘܩܕܝܪܐ ܕܥܒܪܝ ܢܩܐ ܚܪܝܬܘ. ܟܝܒܢ معتمدين ܐܢܘܫܐ ܛܡܘ، ܟܝܒܢ ܕܘܝܠܢ ܬܟܠܘܢܘ معتمدي ܥܠ ܫܓܠܝܬܐ ܕܦܫܡܪܓܐ ܘܥܠ ܚܝܠܘ ܕܟܬܝܠܗ، إنه ܕܩܕܪܝ ܡܚܡܘܝ ܢܩܐ ܚܪܝܬܘ؟ ܗܝ ܡܘܝܘ ܡܘܩܡܘܝܘ، ܒܫܪܘܠܘ ܐܚܢܐ ܠܬܘܠܢ ܗܝܡܢܘܬܘ ܒܫܘܠܛܢܘܬܘ ܩܘܪܕܝܬܘ، ܘܦܬܝܚܘ ܘܡܣܓܝܕܢ ܠܘ ܥܡܘ، ܡܘܝܘ ܡܘܩܡܘܝܘ ܡܠܢ ܐܚܢܐ ܟܠܘܙܡ ܕܩܘܕܪܝܢܐ ܡܕܦܥܝܢܐ ܥܠ ܪܘܚܝܢܐ ܒܪܘܚܝܢܐ ܒܘ ܕܪܓܘ ܩܡܘܝܘ. لأنه ܚܕܘ ܡܝܕܐ ܕܡܠܗ ܚܘܪܐ ܐܦܪܝܡ، ܐܕܝܘܡܐ ܒܙܪܐ ܪܒܐ ܥܡܝܢܐ ܚܕ ܥܡܘ، ܐܕܘܠ ܪܒܐ ܠܬܐ مصلحة ܥܡܝܢܐ، ܠܬܐ منفعة ܡܘ ܥܡܝܕܢ. ܘܠܓ ܡܬܝܩܢܝܢܐ ܐܕܝܘܡܐ ܟܝܬ ܓܠܒܐ ܓܟܪܚܝ ܥܠ ܙܕܩܐ ܢܘܫܘܝܐ ܐܘ ܓܡܓܪܒܝ ܡܚܡܝܠܢ لأنه ܟܝܬ ܦܠܩܘ ܡܘ ܥܡܘ ܟܡܝ ܡܫܝܚܘܝܐ ܝܢܐ ܐܘ ܐܘܬܘܪܘܝܐ ܝܢܐ ܐܘ. ܘܡܝܕܢܘ ܟܠܗ ܠܬܠܢ ܗܝܡܢܘܬܘ ܐܝܒܗ. ܘܡܝܕܢܘ ܕܟܫܦܠܗ إنه ܒܫܪܘܠܘ ܘܡܝܕܐ ܕܡܠܢ ܬܪܝܨܘܝܘ، ܡܚܘܝܠܗ ܐܝ ضعفية ܕܦܫܡܪܓܐ، ܡܚܘܝܠܗ ܕܠܐ ܩܕܝܪܝ ܒܙܒܢܘ ܓܠܒܐ ܟܪܝܘ ܚܕܘ ܡܝܕܐ ܕܗܘܝ ܒܘ ܓܝܣܘ ܕܥܝܪܩ، ܬܪܝܠܗ ܟܠ ܡܝܕܐ ܘܡܗܙܡܗ، ܐܝ ܦܫܡܪܓܐ ܣܡܠܗ ܘܡܝܕܢܘ. ܡܢ ܡܝܩܡ ܠܬܘܠܢ ܗܝܡܢܘܬܘ ܓܡܕܦܥܝ ܥܠܝܢܐ ܘܓܡܚܡܢ ܐܩܪܝܘܬܝܕܢ، ܘܐܕܝܘܡܐ ܠܬܠܢ ܐܝ ܗܝܡܢܘܬܬܐ، ܘܥܡܘ ܐܕܝܘܡܐ ܒܫܠܘ ܕܢܝܢܘܐ ܦܐܫ ܓܡܬܝܩܢ إنه ܠܝܬ إنسان ܕܩܘܕܪ ܡܚܡܝܠܢ، إذا ܐܚܢܐ ܒܩܡܝܬܘ ܠܓ ܡܝܕܝܢܐ ܐܘ ܫܘܠܘ ܘܕܒܘܕܝܢܐ ܐܚܢܐ ܕܡܚܡܝܢܐ ܪܘܚܝܢܐ. ܘܡܝܕܢܘ ܒܘܩ ܕܩܘܕܪܝܢܐ ܕܡܘܛܝܢܐ ܠܗ، ܐܝ ܕܘܣܐ ܩܡܝܬܘ ܒܘܩ ܕܐܚܢܐ ܚܕ ܥܡܘ ܕܩܘܕܪܝܢܐ ܕܡܚܠܩܝܢܐ ܠܗ، أكيد ܐܚܘܪܘܢܝܕܢ ܙܐ ܟܙܝܕܝ. ܒܣ ܗܠ ܕܡܝܣܡ ܐܘ ܡܝܕܢܘ، ܠܝܬ ܡܟܘܢܘ ܕإنسان ܕܩܘܕܪ ܕܡܚܡܝܠܢ ܒܘ شكل ܕܟܝܬ ܐܘ ܡܝܕܐ ܕܗܘܝ ܒܝܘܡܐ ܚܪܘܝܘ ܟܘܡܢܘ ܗܘܝ ܩܪܝܚܘ ܠܘ ܥܡܘ ܟܠܗ. ܚܙܘܝܐ ܪܚܝܡܐ، ܢܩܐ ܚܪܝܬܘ ܓܡܛܝܢܘ ܠܒܘܠܝܟܘܢ، ܟܝܒܟܘܢ ܗܬܣܐ ܡܫܬܘܬܦܝܬܘ ܥܡܝܢܐ، ܘܗܬܣܐ ܫܡܥܝܬܘ، ܡܫܬܘܬܦܝܬܘ ܥܡܝܢܐ ܘܣܝܡܝܬܘ ܕܘܪܘܫܐ ܥܡܝܢܐ. ܥܘܕܘ ܟܝܬ ܥܡܝܢܐ تليفون. ܒܫܝܢܘ ܒܫܠܘܡܘ، ܡܢܝܘ ܥܡܝܢܐ؟ ܟܡܝܢܐ، ܒܫܝܢܘ ܒܫܠܘܡܘ، ܡܢܝܘ ܥܡܝܢܐ؟ ܐܠܘ. ܒܫܝܢܘ؟ ܒܫܠܘܡܘ ܥܠܝܟܘܢ، ܫܡܥܘܢ ܓܘܢܫ ܡܠܢܣܟܘܢܐ ܓܡܬܠܦܢܘ. ܒܫܝܢܘ ܒܫܠܘܡܘ ܫܡܥܘܢ. ܬܘܕܝ ܒܩܡܝܬܘ ܐܠܘܟ ܐܬܘ ܕܓܡܚܕܪ ܚܘܝ ܬܚܪܣܬܬܐ ܥܠ ܐܝ ܣܒܘܬܐ ܕܐܘ ܥܡܝܕܢ، ܒܣ ܟܡܠܝ ܐܚܢܐ ܟܘܝܢܐ ܒܘܬ ܡܢܝܐ ܕܣܘܝܕ ܒܠܢܣܟܪܘܢܐ ܡܕܝܢܬܐ ܩܪܝܬܐ ܡܠܡܘ. ܟܘܒܥܢ ܕܡܢܐ طبعا ܒܩܡܝܬܐ ܓܠܒܐ ܚܙܝܢܐ ܥܠ ܡܕܢ ܕܟܘܐ، ܬܪܘܝܐ ܥܠ ܐܘ ܥܡܝܕܢ ܗܡ ܒܣܘܪܝܐ ܗܡ ܒܥܝܪܩ. ܐܠܐ ܡܢ ܬܘܝܐ ܬܪܘܝܐ ܨܒܪܝܕܢ ܠܓܠܐ ܕܡܕܝܥܝܢܐ ܠܗ طبعا. ܟܝ ܒܕܡܢܐ ܟܪܝܬܘ ܓܠܒܐ ܗܘܝ ܦܪܘܬܣܬ ܗܪܟܐ ܬܡܐ، حتى ܗܪܟܐ ܒܘܬ ܡܢܝܐ ܕܣܘܝܕ، ܘܠܘ ܠܝܬ ܓܠܒܐ ܣܘܪܝܝܐ. ܒܣ ܡܝܠܢ ܝܘܡ ܫܒܬܐ ܫܦܐ ܬܓܠܘܬܐ ܒܗܠܡܣܬܕ، ܘܡܫܬܪܟ ܗܘܐ ܠܗ ܡܢܝܢܐ ܛܒ ܕܥܡܐ، ܘܙܘܕܐ ܡܘܚܐ مهم ܡܚܘܐ ܠܢ ܝܥܢܝ ܟܬܢܐ ܟܕ ܥܡܐ ܦܐܫ، ܐܘ ܟܒܥܝܢܐ ܡܢ ܕܘܫܝܢܐ ܗܝܠܐ، ܘܠܓܢ ܬܘܝܢܐ ܥܫܝܢܐ ܒܚܝܠܐ ܠܙܡ ܝܗܒܝ ܝܘܬܪܬܐ ܡܚܘܝܢܐ ܟܠ ܢܩܠܐ. ܓܬܪ ܡܘܚܐ ܚܟܝ ܒܕܘܡܐ ܓܠܒܐ ܡܕܘܢܐ ܠܟܕܥܐ ܝܥܢܝ. ܐܝ ܕܪܒܐ ܟܚܘܙܬ ܗܬ ܡܢܝܘ ܐܫܪܘܝܐ ܠܩܛܪܢܐ، ܝܥܢܝ ܟܠܘܟ ܟܡܬ ܓܠܘܙܡ ܡܚܘܝܢܐ ܚܝܠܘܬܐ، ܓܠܘܙܡ ܡܚܘܝܢܐ ܥܫܢܐ، ܓܠܘܙܡ ܡܚܘܝܢܐ ܐܢܐ ܡܨܝܪܢܐ ܥܡܝܐ، ܓܠܘܙܡ ܛܡܐ ܣܝܡܝ ܡܕܐ. ܡܢܝܘ ܒܪܢܝܕܘܟ ܓܠܘܙܡ ܡܝܣܡ. ܟܝܬܘ ܢܘܫܐ ܓܠܒܐ ܟܠ ܚܕ ܡܫܓܠ ܒܡܕܐ، ܗܬ ܡܟܡܬ؟ ܐܝ، ܗܘܟܐ ܝܘ. ܟܝܬܘ ܡܕܘܢܐ ܥܠ ܕܪܒܐ ܟܪܝܘ ܓܠܘܙܡ ܣܝܡܝܢܐ ܐܟܘܬ ܩܬܕ ܡܚܕܘ direct، ܘܟܝܬܘ ܡܕܘܢܐ ܒܕܪܒܐ ܝܪܝܟܐ. ܐܢܐ ܡܕܝܢܐ ܟܪܝܘ، طبعا ܒܩܡܝܬܐ ܓܠܘܙܡ ܐܩܐ ܗܘܝܢܐ ܚܦܝܛܘܝܐ active، ܕܩܘܕܪܝܢܐ، ܡܚܝܣܝܢܐ ܐܘ ܐܘܪܓܢܐ ܕܒܪܝܬܐ ܟܝܬܘ ܬܪܘܝܐ، ܐܡܘ ܡܚܝܕܘܬܐ، ܐܡܪܝܟܐ ܗܘܝ، ܝܘܪܘܦܐ ܗܘܝ، ܟܠ ܟܢܫܐ ܕܟܬܢܐ ܐܝܒܢ ܓܠܘܙܡ ܣܝܡܝܢܐ لوبي ܩܘܝܐ، ܠܓܢ ܐܘ ܥܡܝܕܢ ܬܡܐ ܕܠܙܐ ܩܡܪܓܠܘܬܐ ܗܝܠܐ. ܐܢܐ ܒܘ ܟܪܝܘ، ܐܘ ܕܪܒܐ، ܝܥܢܝ، ܐܘ ܡܕܐ ܕܟܝܬܘ عاجل مهم. ܒܩܡܝܬܐ ܗܬܐ طبعا. ܐܬܫܘܬܘܬܝܕܢ، ܐܬܘܟܘܬܝܕܢ، ܟܠܗ ܓܠܘܙܡ ܡܫܬܪܟܝ ܒܚܩܘ ܠܗ، ܕܡܬܘ ܦܪܟܬܝܟܐ ܕܐܝ ܕܪܒܐ ܒܬܘܝܐ ܥܣܩܘܝܐ ܕܡܢܘܟ. ܟܠܢܐ ܟܚܘܙܝܢܐ ܟܘܝܐ ܡܕܘܢܐ ܡܫܚܠܦܐ ܗܪܟܐ ܬܡܐ، ܝܥܢܝ، ܒܣ ܐܬܘܟܣ ܟܬܠܢ ܠܠܥܠ ܕܡܝܢܐ ܬܪܘܝܐ ܒܣܬܘܟܗܘܠܡ ܚܕܘܐ ܚܘܢܐ ܬܘܢܝ ܗܢܝ ܕܟܥܒܕܝ ܬܘܕܝܠܗ. ܡܟܩܢ ܡܚܠܩܝ ܕܘܣܬ، ܝܥܢܝ، ܥܠ ܐܘ ܟܪܝܘ ܒܩܡܝܬܐ ܓܠܘܙܡ ܗܘܝܢܐ ܨܒܪܐ signal ܠܐܘ ܥܡܝܕܢ ܬܡܐ ܠܬܢܐ ܪܘܚܝܐ، ܘܕܟܝܬܘ ܗܪܟܐ ܢܘܫܐ ܡܬܦܟܪܐ ܒܗ، ܒܣ ܠܐ ܒܣ طبعا ܟܡܠܝ ܠܗ، ܐܝ ܡܫܝܢܘܬܐ، ܓܠܘܙܡ ܪܘܚܫܝ ܐܝ ܡܫܝܢܘܬܐ ܒܩܡܝܬܐ. ܒܘܬ ܟܡܠܝ ܦܘܪܩܢܝܕܢ ܠܬܐ ܕܡܝܢܐ ܣܦܪܐ ܠܐ ܡܚܠܢܐ ܒܣ ܚܝܢܐ ܕܪܒܐ ܝܪܝܟܐ، ܟܕ ܥܡܐ ܕܩܘܕܪܝܢܐ، ܟܡܠܝ ܘܚܢܐ ܬܘܢܣ ܒܠܟܐ ܟܒܥܝܢܐ ܓܝܣܘ ܪܘܚܝܢܐ ܐܘܟܐ ܡܕܘܢܐ، ܗܢܝ ܒܘܬ طبعا. ܚܕ ܡܫܟܠ ܟܣܘܝܡ، ܟܡܠܝ ܙܒܢܐ ܡܚܘܐ. ܬܘܕܝ ܐܠܘܟ ܫܡܥܘܢ، ܓܠܒܐ ܦܨܚܝܢܐ ܕܡܫܬܘܬܦ ܠܘܟ ܥܡܝܢܐ، ܟܝܒܢ ܫܡܥܝܢܐ ܣܝ ܢܟܬܠܢ ܬܠܝܦܘܢܐ ܓܠܒܐ ܣܝ، ܒܣ ܟܝܒܢ ܫܡܥܝܢܐ ܪܢܝܘ ܕܐܦܪܝܡ ܡܟܘܡܪ ܟܠܝܢ ܐܩܘܠܐ ܓܥܘܠܢ ܟܡܝ ܐܢܐ ܓܠܘܙܡ ܕܘܝܠܢ ܡܕܐ، ܕܣܝܡܝܢܐ ܡܕܐ، ܥܡ ܟܠܗ ܗܢܝ ܬܪܝܠܢ ܡܢܝܢܐ، ܐܢܢܩܝܐ ܓܠܘܙܡ ܣܝܡܝܢܐ ܡܕܐ، ܟܕ ܡܐܡܪ ܠܗ ܛܘܢܝ ܘܟܕ ܡܟܘܡܪ ܗܘܐ، ܒܠܟܐ ܓܝܣܘ ܗܘܐ ܐܫܪܘܝܐ ܝܘ ܠܩܛܪܢܐ. ܟܬܘܐ ܗܘܟܐ ܫܓܠܝܐ ܡܩܡ ܠܝܟܘ ܡܛܝܢܐ ܒܫܘܠܢܐ. ܟܝܬܘ ܫܘܠܢܐ، ܟܘ ܡܥܒܘܕܐ ܥܠ ܐܣܛܝܢܐ ܬܡܐ ܒܘ ܐܬܪܐ. ܘܥܡܐ ܡܛܢ قناعة ܟܡܝ ܠܐ ܦܐܫ ܡܬܝܩܢܝܢܐ ܒܝ ܦܫܡܪܓܐ، ܘܠܐ ܒܘ عسكر ܕܘ ܥܝܪܩ. ܩܐ ܕܘ داعش ܕܢܦܩܝ ܐܣܬܐ ܡܫܪܘܕ ܢܝܢܘܐ. ܕܐܬܝܘ ܐܝ ܦܫܡܪܓܐ ܬܡܐ ܗܘܢܐ ܓܡܚܡܢ ܘܥܡܐ ܩܗܪܬܘ ܘܥܡܐ ܠܐ ܦܐܫ ܡܗܝܡܢ. ܠܐ ܦܐܫ، ܝܥܢܝ، ܐܘ ܬܘܟܠܢܐ ܛܘܝܪ ܕܡܝܢܐ ܠܐ ܦܐܫ. ܡܘܚܐ ܐܣܛܝܢܐ ܥܕܘ ܓܠܒܐ ܣܢܝܩܘܝܢܐ ܕܡܪܟܒܝ ܚܝܠܐ ܕܪܘܚܝܐ، ܕܡܚܝܣܝ ܩܕܪܝ ܗܢܐ ܝܐ ܡܚܡܢ ܪܘܚܝܐ، ܡܕܦܥܝ ܪܘܚܝܐ ܥܠ ܫܠܘܕ ܢܝܢܘܐ. ܟܘ ܡܥܒܘܕܐ ܥܠ ܫܘܠܐ، ܟܦܘܝܫ ܚܘܙܝܢܐ ܐܢܐ ܐܘ ܥܡܝܕܢ ܡܩܐ ܩܘܕܪ، ܠܝܢܐ ܕܪܓܐ ܩܘܕܪ ܡܡܛܝ ܐܘ ܡܕܢܐ ܠܚܝ. ܓܠܘܙܡ ܚܬܘ ܝܠܗ ܬܘܟܠܢܐ ܒܪܘܚܐ ܟܝܒܐ ܣܘܝܡ ܐܘ ܡܕܢܐ. ܓܠܒܐ ܥܡܐ ܡܪܟܒܝ ܗܘܟܐ ܡܕܘܢܐ ܘܐܚܢܐ ܓܠܘܙܡ ܣܢܕܝܢܐ ܐܘ ܥܡܝܕܢ، ܐܝ ܕܪܒܐ ܬܘܝܐ ܓܠܘܙܡ ܣܢܕܝܢܐ ܐܘ ܥܡܝܕܢ ܕܦܘܝܫ ܬܡܐ. ܫܦܝܪܘ، ܟܬܘܐ ܫܓܠܝܐ ܓܠܒܐ ܥܠ ܕܘܣܬ ܓܠܘܙܡ ܡܝܡܕܝ ܗܘܘ ܐܘ ܡܫܘܪܐ ܗܘܘ ܐܒܝܐ ܐܣܛܝܢܐ ܘܒܬܚܪܣܬܘ ܐܣܛܝܢܐ ܡܩܡ ܗܘܝ ܗܘܘ ܫܓܠܝܐ ܥܠ ܐܢܐ ܡܩܪܒ ܥܘܕܪܢܐ ܠܬܡܐ ܕܩܕܪܝ ܕܣܝܡܝ ܡܕܐ ܪܘܚܝܐ ܬܡܐ. ܡܢ ܐܙܢ ܕܘܣܬ ܠܬܡܐ ܐܘ ܡܕܢܐ ܕܗܘܝ، ܗܘܝ ܠܗ ܡܬܥܒܕܢܘܬܐ ܡܕܐ ܡܐܬܪ ܡܕܐ، ܬܪܡܝܬܬܐ ܡܐܬܪܐ ܒܡܕܢܐ ܕܗܘܝ، ܢܩܕ ܚܠܝ ܐܫܠܘܐ. ܬܘܝ ܐܝܢܐ ܩܕ ܥܕܘ ܗܘܝܐ ܡܕܘܢܢܝ، ܐܚܪܘܝܐ ܕܚܠܝ ܐܫܠܘܐ، ܡܟܘܠܐ ܐܝ ܬܪܡܝܬܐ ܐܢܐ ܕܡܝܬܪܟܘ ܚܝܠܐ. ܒܣ ܥܕܘ ܒܬܪ ܡܘ ܡܕܢܐ ܐܣܛܝܢܐ ܗܫ ܟܘ ܬܡܐ ܟܡܝܠܢ ܐܢܐ ܟܘ ܡܕܘܡܝ، ܝܥܢܝ ܟܘ ܦܝܫܝ ܒܘ ܦܠܚܘܢ ܘܟܒܥܝ ܡܟܡܠܝ ܐܘ ܕܪܒܐ. ܥܕܘ ܒܠܟܐ ܙܕ ܗܘܝ ܣܢܝܩܘܬܐ ܠܗܘܟܐ ܚܝܠܐ. ܫܦܝܪܘ، ܟܝܬ ܥܡܝܢܐ ܟܡܪܢܐ ܬܠܝܦܘܢ ܚܪܢܐ. ܒܫܝܢܐ ܒܫܠܡܐ ܝܒܝܟܘ ܒܣܝܪܝܐ TV، ܡܢܝܘ ܥܡܝ؟ ܫܠܡܐ ܥܠܝܟܘܢ. ܒܫܝܢܐ. ܥܒܝܪܢܐ ܠܐܣܬܘܕܝܘ ܥܕܘ؟ ܐܝ، ܥܒܝܪܬ ܥܠ ܗܘܐ ܗܬ، ܦܩܘܕ، ܡܢܝܘ ܥܡܝ؟ ܐܢܘ ܓܒܪܘ ܐܢܘ. ܒܫܝܢܐ ܒܫܠܡܐ ܓܒܪܘ. ܦܩܘܕ. ܩܡܝܬܐ ܟܐܡܪܢܘ ܒܪܝܟ ܪܡܫܘ ܘܫܠܡܘ. ܒܪܝܟ ܛܒܐ. ܒܘ ܐܬܪܘ ܕܐܢ ܐܒܗܘܬܝܕܝ ܟܘܒܥܢܘ ܗܪܟܐ ܕܟܡܘ ܡܝܕܘܢ̈ܐ ܕܡܫܓܢܘ. ܐܚܢܢ ܟܘܕ ܥܡܘ، ܒܥܝܢܐ ܠܐ ܒܥܝܢܐ ܘܦܪܩܘܢܝܕܢ ܟܠܘܕܢ ܕܕܥܝܢܐ ܒܘ ܫܡܐ ܕܐܬܘܪܝܘ. ܝܥܢܝ ܐܚܢܢ ܐܬܘܪ̈ܝܐ ܝܢܐ، ܩܝ ܟܡܝܢܐ ܪܘܚܝܢܐ ܐܬܘܪ̈ܝܐ؟ ܟܘܬܝܢܐ ܡܝܪܥܐ ܕܐܬܘܪ، ܚܬܐ ܕܟܡܝܢܐ ܪܘܚܢ ܐܬܘܪ̈ܝܐ. ܘܠܝܬܠܢ ܦܪܩܘܢܘ، ܠܝܬܠܢ ܦܪܩܘܢܘ ܚܪܢܘ. ܡܝ ܩܠܝܩܝܐ ܗܘܠ ܒܓܕܕ، ܘܡܝ ܒܝܬ ܣܠܝܢ ܗܘܠ ܐܘܪܡܝ، ܒܝܪܥܬܐ ܟܠܗ ܝܪܥܐ ܕܐܬܘܪܝܘ. ܐܢܘܫ ܕܟܬܢܐ ܗܪܟܐ ܐܡܫܝܚܘܝܐ ܣܘܪܝܘܝܐ، ܡܢ ܕܡܝܢܐ ܬܪܡܝܢܐ ܐܚܢܢ ܐܬܘܪ̈ܝܐ ܝܢܐ. ܘܡܘܩܐ ܣܐ ܟܘܩܘܪܝܢܐ ܪܘܚܢ ܐܬܘܪ̈ܝܐ، ܡܘܩܐ ܘܥܡܝܕܢ ܣܐ ܟܘܒܥܢܘ ܕܩܘܝܡ ܒܘ ܫܡܢܘ ܘܠܝܬܠܢ ܦܪܩܘܢܘ ܚܪܢܘ ܕܠܘ ܒܘ ܫܡܢܘ. ܘܒܬܪ ܕܥܪܝܢܐ ܠܒܪܙܢܝ ܘܠܛܠܒܢܝ ܐܘ ܠܐ ܥܪܒ ܠܡܝܕܘܢ̈ܐ ܗܘܟܐ ܕܡܝܢܐ ܗܢܝ ܓܡܚܡܠܢ ܝܐ ܗܘܟܐ ܡܝܕܐ ܠܝܬܘ. ܐܚܢܢ ܟܠܘܙܡ، ܐܚܢܢ ܩܘܕܪܝܢܐ ܡܚܡܝܢܐ ܪܘܚܝܢܐ ܝܐ ܚܘܢܘܢ̈ܐ. ܝܐ ܥܡܘ ܡܝܩܪܘ. ܝܥܢܝ ܠܝܬܘܢ، ܗܢܟ ܚܕܘܙܐ ܒܢܘ ܕܗܝܬܠܪ، ܐܗܘ ܩܝܡܝ، ܐܡܪ ܐܚܢܢ ܣܐ ܟܕܡܚܪܒܝܢܐ، ܐܡܪ ܠܘ ܗܬܘ ܙܘܟܘ ܠܘ ܡܬܦܩ، ܠܘ ܐܢܐ ܙܝܢܘ. ܐܚܢܢ ܣܐ ܥܝܢܝ ܡܝܕܐ، ܐܕܝܘܡ ܠܘ ܒܪܙܢܝ ܘܠܘ، ܝܥܢܝ ܠܘ ܟܪܕܘܝܐ ܘܠܘ ܥܪܒܘܝܐ ܘܠܘ ܬܘܪܟܘܝܐ، ܠܐ ܟܒܠܢ ܙܝܢܘ. ܒܝܕܥܬܐ ܠܐ ܟܒܠܢ ܙܝܢܘ، ܩܝ ܠܐ ܟܒܠܢ ܙܝܢܘ؟ ܩܢܐ ܕܠܘ ܝܠܢ ܚܝܠܘ، ܕܠܘ ܝܠܢ ܣܘܬܘܪܘ، ܕܠܘ ܩܕܪܝܢܐ ܡܚܦܙܝܢܐ ܒܝܪܥܘ ܕܐܢ ܐܒܗܘܬܝܕܢ. ܒܘ ܢܘܩܘܨܘ ܒܝܪܥܘ ܕܢܝܢܘܐ. ܝܥܢܝ ܒܡܕܝܢܬܐ ܕܢܝܢܘܐ، ܬܡܘ ܐܚܢܢ ܘܪ̈ܝܕܝܕܢ ܬܡܘ ܚܠܝܩܝܢܐ، ܐܚܘܢܘܢ̈ܐ، ܝܥܢܝ ܟܝ ܒܟܘܕ ܡܘܬܘ ܡܝܕܐ ܚܪܢܘ ܕܠܘ ܡܝ ܬܡܘ ܐܬܝܢܐ؟ ܐܚܢܢ ܒܢܝ̈ ܕܘ ܐܬܪܐ ܘܟܢܐ، ܚܘܪܘ ܡܝܕܐ ܕܟܬܝܘ ܟܪܝܘ ܚܠܝܘ، ܗܘܠ ܐܕܝܘܡ ܟܘܨܝܡܝܢܐ ܠܒܘܝ ܕܢܝܢܘܐ. ܬܠܬܐ ܝܘܡܐ ܟܬܠܢ ܨܘܡܘ، ܗܢܝ ܡܢ ܕܡܝܬ ܪܘܚܝܐ ܠܬܪܡܝ. ܟܘܨܝܡܝܢܐ ܗܢܘ ܣܡܒܘܠ ܪܒܘ ܝܠܢ ܕܟܬܢܐ ܐܚܢܢ ܐܬܘܪ̈ܝܐ، ܘܕܟܢܐ ܡܝܪܥܐ ܕܐܫܘܪ، ܕܐܣܝܪܝܐ. ܒܫܝܢܐ. ܬܘܕܝ ܐܠܘܟ ܓܒܪܘ. ܡܐܝܟܘ ܟܡܫܓܘܠܬ ܥܡܝܢܐ ܓܒܪܘ؟ ܐܢܘ ܡܢ ܣܘܝܣܪܐ ܟܦܘܬܚܢܘ ܬܠܝܦܘܢ. ܡܫܓܝܘܐ ܝܠܝ ܢܩܐ ܩܡܝܬܐ ܕܣܡܘܠܟܘ ܬܚܪܙܬܘ ܗܘܟܐ ܚܝܬܘ. ܒܫܝܢܐ. ܡܫܓܝܘܐ ܝܠܝ ܥܡܝܟܘ ܡܝܕܐ ܟܪܝܘ. ܒܫܝܢܐ، ܬܘܕܝ، ܬܘܕܝ. ܛܘܢܝ ܟܘܒܥ ܕܡܕܥܪ ܐܠܘܟ ܫܡܢܬܘ ܟܝ ܒܘܟ ܫܡܥܬ ܠܗ. ܒܫܝܢܐ. ܒܫܝܢܐ، ܬܘܕܝ ܐܠܘܟ ܠܡܫܬܘܬܦܘܢܬ ܐܝܕܘܟ ܥܡܝܢܐ. ܬܘܕܝ ܚܒܪܘ. ܥܠܘ ܕܗܫ ܡܝܕܘܢ̈ܐ ܕܘܡܢܘ، ܝܥܢܝ ܥܠܘ ܣܦܘܬܘ ܕܘ ܥܡܝܕܢ. ܒܣ ܟܪܝܘ ܫܒܩܘܢܘ ܠܓܢ ܡܕܥܪ ܐܠܘܟ ܣܬܢܐ ܛܘܢܝ ܢܩܐ ܚܪܝܬܘ، ܒܣ ܟܪܝܘ ܕܒܥܬ. ܝܥܢܝ ܟܝ ܬܠܝܦܘܢܐ ܓܠܒܐ. ܥܕܘ ܐܚܢܢ ܡܪܠܢ ܣܘܪܝܢܝܐ، ܡܪܠܢ ܐܚܢܢ ܐܬܘܪ̈ܝܐ، ܡܝܪܥܐ ܕܐܬܘܪ̈ܝܐ، ܝܥܢܝ ܡܪܠܢ ܟܠܕܢܝܐ، ܢܩܐ ܚܪܝܬܘ ܐܚܢܢ ܐܬܘܪ̈ܝܐ، ܡܝܪܥܐ ܕܐܬܘܪ̈ܝܐ. ܡܪܠܢ ܢܣܛܘܪܝܝܐ، ܥܝܢܝ ܡܝܕܐ، ܡܪܠܢ، ܡܪܠܢ، ܗܝ ܡܪܠܢ، ܡܪܠܢ ܡܪܢܝܐ، ܡܪܠܢ ܡܠܟܝܬܝܐ. ܐܢ ܫܡܘܢ̈ܐ ܟܠܗ ܕܡܪܗ ܥܠܝܢܐ ܗܢܝ ܝܢܐ. ܡܝܪܥܐ ܕܐܬܘܪ̈ܝܐ. ܝܐ. ܟܠ ܦܪܩܘܢܘ ܚܪܢܘ. ܐܝ، ܫܦܝܪܘ، ܠܝܬ ܦܪܫܘܢܘ، ܟܠܗ ܚܢܐ، ܟܠܗ ܚܢܐ. ܗܝ ܡܪܠܢ. ܬܡܡ. ܡܪܠܢ ܚܠܢܝܐ، ܟܫܡܘ ܕܟܬܝܘ ܟܪܡܢܓܝ، ܡܪܠܢ ܒܘܛܢܝܐ، ܡܪܠܢ ܦܠܚܝܐ، ܐܚܢܢ ܐܬܘܪ̈ܝܐ، ܡܢ ܐܪܥܐ ܕܐܬܘܪ̈ܝܐ، ܠܝܬ ܡܝܕܐ ܚܪܢܘ. ܣܓܝ ܫܦܝܪ، ܒܠܟܝ ܠܡܝܕܢܘ ܟܘܒܥ ܕܡܕܥܪ ܐܠܘܟ ܛܘܢܝ ܣܬܢܐ، ܕܘܡܪ، ܕܡܪܠܘܟ ܡܝܕܐ ܥܠܗ، ܦܩܘܕ ܛܘܢܝ. ܝܪܝܟܘ ܝܘ، ܘܡܡܪܘ ܟܬܪ ܐܘܟܐ، ܠܐ ܬܝܘ ܡܡܪܘ ܡܝܕܐ ܕܟܬܝ ܫܪܘܠܘ ܝܘ. ܒܠܐ. ܒܫܝܢܘ. ܬܘܕܝ ܐܠܘܟ. ܬܘܕܝ ܐܠܘܟ. ܬܝܚܝ ܠܝܫ ܓܠܝ ܐܝܕܘܟ. ܐܢܘ ܒܣ ܟܬܠܝ ܫܝܘܠܘ ܐܕܝܘܡ، ܫܡܥܢܘ ܐܘܡܡ ܠܐܝܕܘܟ ܒܫܪܘܠܘ، ܟܡܨܦܘܚܝܢܐ ܒܘܟ ܕܚܘܙܝܢܐ ܪܚܫܐ ܫܚܝܢܐ، ܐܕܝܘܡ، ܗܬ ܕܦܪܨܘܦܘܝܬ ܟܝ ܒܘܟ ܕܘܬ ܦܪܨܘܦܘ ܡܥܕܪܘܢܘ ܒܬܪܡܝܬܬܐ؟ ܒܠܟܝ ܠܐ ܦܐܫ ܥܡܝܢܐ ܥܠ ܚܛܘܛܘ ܥܕܘ. ܒܣ ܟܝ ܒܕ ܫܡܥ ܠܢ، ܟܝ ܒܕ ܡܫܓܠ ܥܡܝܢܐ ܒܬܪ ܩܕ ܠܘܙܡ ܕܡܥܒܪܝܢܐ ܒܫܘܠܘ. ܟܝ ܒܘܟ ܕܡܬ ܠܗ ܫܘܠܘ ܐܝܕܘܟ. ܬܘܕܝ. ܗܬܐ ܝܘ ܨܒܘܬܘ ܕܐܝܡܢ، ܕܟܠ ܚܕ ܡܢܝܢܐ ܟܝܒܗ ܡܥܕܪ، ܟܠ ܚܕ ܡܥܐ ܡܝܕܢ ܟܝܒܗ ܣܘܝܡ ܡܝܕܐ، ܟܠ ܚܕ ܠܚܘܕܗ ܕܘܣܗ ܝܘ ܓܡܚܬܠܐ ܒܒܢܝܘܢܗ ܪܒܘ، ܐܘ ܦܠܩܘ ܝܘ ܟܝܦܘ ܝܘ ܓܡܥܡܪܝܢܐ، ܓܡܥܒܪܝܢܐ ܒܒܢܝܘܢܗ ܪܒܘ. ܐܚܢܢ ܟܠܝܢܐ ܐܨܒܘܬܝܕܢ ܗܝܐ ܕܕܥܪܝܢܐ ܡܥܡܪܝܢܐ ܘܬܪܝܕܢ ܘܡܥܡܪܝܢܐ ܫܠܘܝܕܢ ܘܡܥܡܪܝܢܐ ܐܘܬܘܪ ܕܓܡܫܓܠ ܐܥܠܐ ܥܒܕܘ ܓܒܪܘ ܘܟܠܝܢܐ ܓܡܗܝܡܢܝܢܐ ܕܠܘ ܨܘܒܐ ܓܕܥܪܘ. ܒܚܝܠܘ ܕܟܠܝܢܐ ܝܘ، ܟܠ ܚܕ ܟܝܒܗ ܕܘܣܗ. ܟܝܒܟܘܢ ܚܙܘܝ ܪܚܝܡܐ ܢܩܐ ܚܪܝܬܘ ܡܟܬܒܝܬܘ ܪܘܚܝܟܘܢ، ܟܝܒܟܘܢ ܡܫܓܠܝܬܘ ܬܠܝܦܘܢ ܢܩܐ ܚܪܝܬܘ ܩܘܡܝܟܘܢ ܝܘ، ܘܓܠܒܐ ܟܘܝܢܐ ܦܨܚܘܝܐ ܢܩܐ ܕܡܫܬܘܬܦܝܬܘ ܥܡܝܢܐ ܒܬܠܝܦܘܢܐ ܕܘܟܘܢ. ܐܬܝܢܘ ܐܠܘܟ ܛܘܢܝ ܢܩܐ ܚܪܝܬܘ، ܐܪܚܫܐ ܓܚܙܝܢܢ ܡܥܐ ܡܝܕܢ ܟܠܗ ܟܠܗ ܟܛܘܠܒ ܐܢܘ ܕܘܝܠܢ ܡܝܕܐ. ܝܪܥܘ ܣܢܝܩܬܘ ܝܘ ܐܠܝܢܐ، ܠܦܐܫ ܢܘܫܘ ܕܡܥܕܪܠܢ ܣܬܪ ܡܟܬܦܘܬܝܢܐ. ܡܢ ܟܚܘܙܬ ܒܚܝܠܘ ܕܠܙܡ ܡܝܣܡ، ܐܝ ܕܪܒܘ ܠܙܡ ܡܠܟ ܐܝܒܗ؟ ܒܩܡܝܬܘ، ܓܠܒܐ ܛܘܒܘ ܝܘ، ܐܚܢܢ ܟܕ ܥܡܘ ܕܪܘܚܫܝܢܐ، ܕܡܚܣܝܢܐ ܒܘ ܚܫܘ ܕܟܝܬ ܒܫܠܘܐ ܕܢܝܢܘܐ، ܒܣ ܐܘ ܡܝܕܢܘ ܟܠܘܙܡ ܕܡܘܝܕ ܒܣ ܦܠܩܘ ܢܥܝܡܘ ܡܚܝܝܕܢ، ܟܠܘܙܡ ܐܝ ܕܘܣܐ ܕܬܪܝ ܐܢܐ ܩܐ ܡܫܟܠ ܐܪܚܫܢܝ، ܕܩܘܕܪܝܢܐ ܡܥܒܪܝܢܐ ܠܚܝ̈ܐ، ܠܫܢ ܕܩܘܕܪܝܢܐ ܡܬܪܓܡܝܢܐ ܐܪܚܫܝܕܢ ܘܕܣܝܡܝܢܐ ܡܝܕܐ ܥܠ ܐܝ ܝܪܥܘ ܕܩܘܕܪ ܡܥܘܢ، ܕܡܥܕܪ ܚܒܪܘܢܝܕܢ ܕܟܬܠܢ ܥܠ ܐܝ ܝܪܥܘ. ܫܒܩܘܢܘ ܟܝܬ ܥܡܝܢܐ ܬܠܝܦܘܢ. ܓܡܚܘܐ ܩܛܝܥܐ ܬܠܝܦܘܢ، ܟܝܒܘܟ ܡܟܡܠܬ ܫܓܠܝܕܘ ܫܒܩܘܢܘ. ܡܫܓܘܠܝܢܐ ܒܣ ܒܪܚܫܐ، ܟܘܡܢܘ ܠܐ ܓܡܘܛܝܢܐ ܪܚܘܩܘ ܒܬܪܡܝܬܝܕܢ. ܓܠܒܐ ܛܘܒܘ ܝܘ ܐܕܝܘܡܐ ܟܠ ܚܕ ܡܢܢ ܕܡܗܝܡܢ ܐܢܘ ܐܘ ܣܘܛܘܪܢܘ ܕܓܪܘܟܘ ܓܕܘܐ ܐܝ ܥܠܬܘ ܠܫܢ ܐܘ ܥܡܝܕܢ ܕܦܘܝܫ ܒܘ ܒܝܬܝܕܗ، ܒܝܪܥܝܕܗ، ܫܠܘܐ ܕܢܝܢܘܐ. ܫܒܩܘܢܘ ܚܙܝܢܐ. ܡܚܘܐ ܬܠܝܦܘܢ ܟܠܗ ܓܡܩܛܥ، ܐܢܝ ܬܪܝ ܢܩܐ ܕܟܘܬܐ ܓܡܩܛܥ. ܐܝܙܐ ܝܠܝ ܡܫܓܠܐ، ܟܝܒܗ ܕܥܪ ܢܩܐ ܚܪܝܬܘ ܡܫܓܠ، ܟܝܒܢ ܡܝܕܝܢܐ ܠܗ، ܡܦܨܚܝܢܐ ܢܩܐ ܕܕܥܪܝܬܘ ܡܫܓܠܝܬܘ ܥܡܝܢܐ. ܡܘܚܐ ܐܚܢܢ ܒܘ ܚܝܘܕܘ ܐܘܬܘܪܘܝܘ ܒܘ ܣܘܝܕ، ܡܘ ܝܘܡܘ ܩܡܘܝܘ ܒܫܪܘܠܘ ܡܟܠܝܠܢ ܐܘ ܦܠܚܘܢܝܕܢ ܕܟܬܝܘ ܝܘܡܘܢܘܝܘ، ܛܪܝܠܢ ܡܐ ܟܠ ܡܝܕܐ ܘܠܒܝܟܝܢܐ ܒܣ ܒܘܫ ܝܘܠܘ ܕܘܥܪܩ، ܚܡܐ ܡܝܕܘܢܐ ܕܩܕܪܝܢܐ ܕܡܪܟܒܝܢܐ ܡܥܕܪܘܢܘܬܘ، ܡܝܕܐ concrete، ܡܪܟܒܠܢ ܬܪܡܝܬܘ ܟܝܒܢ ܕܡܝܢܐ ܒܐܬܪܘܬܘ ܡܫܚܠܦܐ ܒܓܘ ܕܘܪܝܦܝ، حتى ܗܪܟܐ ܒܘ ܣܘܝܕ ܡܪܟܒܠܢ، ܒܟܠ ܦܢܝܬܘ ܟܬܠܢ ܡܓܪܒܝܢܐ ܡܘܛܝܢܐ ܠܗܕܘ ܡܝܕܢ، ܟܫܪܚܝܢܐ ܠܢ ܐܘ ܫܝܘܠܘ ܘܟܛܠܒܝܢܐ ܡܢܝܗ ܦܬܝܚܘ ܡܥܕܪܘܢܘܬܘ ܠܡܝܕܢܘ. ܝܥܢܝ ܗܢܘ ܚܡܐ ܫܝܘܠܐ ܕܡܫܟܠ ܐܘ ܥܡܝܕܢ ܕܡܥܕܪ ܒܘ ܐܬܪܘ، ܐܝ ܚܣܪܐ ܕܘ economy، ܕܘ ܡܡܘܢܘ. ܗܢܘ ܡܝܕܐ ܓܠܒܐ ܐܘܠܨܘܝܘ، ܬܦܝܡܝܢܐ ܟܠܝܢܐ ܡܩܐ ܐܘܠܨܘܝܘ ܕܡܛܟܣܝܢܐ ܐܝ ܡܥܕܪܘܢܘܬܘ ܠܫܢ ܕܡܝܫܝܥܘ ܠܚܒܪܘܢܐ ܕܟܬܠܢ ܬܡܐ. ܟܝܬ ܥܡܝܢܐ ܬܠܝܦܘܢ. ܒܫܝܢܐ ܘܒܫܠܘܡܐ، ܐܬܝܬܘ ܠܣܝܪܝܐ TV، ܡܢ ܝܘ ܥܡܝ؟ ܒܫܝܢܐ ܘܒܫܠܘܡܐ، ܡܢ ܝܘ ܥܡܝ؟ ܡܚܘܐ ܢܦܩ ܣܬܝܢܐ ܩܐ ܚܪܝܬܘ ܠܝܬ ܝܘ ܥܡܝܢܐ ܥܠ ܚܛܘܬܘ. ܒܫܝܢܐ ܘܒܫܠܘܡܐ، ܡܢ ܝܘ ܥܡܝ؟ ܐܣܝܘ ܐܒܪܗܝܡ ܐܦܪܝܡ ܡܘܓܒܐ ܕܦܪܩܘܢܘ ܕܐܬܘܪ. ܒܫܝܢܐ ܘܒܫܠܘܡܐ ܐܣܝܘ ܐܒܪܗܝܡ. ܒܫܝܢܐ، ܦܩܘܕ. ܬܘܕܝ ܠܝ ܬܚܪܙܬܘ ܫܦܝܪܬܘ ܕܣܝܡܠܟܘ، ܬܘܕܝ ܠܣܝܪܝܐ TV ܒܫܘܠܘ ܡܕܥܠܝܕܢ ܟܘ ܥܠܐ ܘܐܚܢܢ ܟܡܝܢܐ. ܦܩܘܕ. ܦܩܘܕ ܐܣܝܘ ܐܒܪܗܝܡ. ܩܛܝܥ. ܡܚܘܐ ܠܝܬ ܝܘ ܥܡܝܢܐ ܩܐ ܚܪܝܬܘ. ܫܒܩܘܢܘ ܐܣܝܘ ܐܒܪܗܝܡ، ܟܝܒܘܟ ܕܝܩܬ ܢܩܐ ܚܪܝܬܘ، ܘܥܒܪ ܥܡܝܢܐ ܢܩܐ ܚܪܝܬܘ ܐܝܙܐ ܩܕܝܪܬ. ܬܘܕܝ ܐܠܘܟ ܐܣܝܘ ܐܒܪܗܝܡ. ܢܩܐ ܚܪܝܬܘ ܓܕܥܪܝܢܐ ܠܥܝܢ ܕܫܘܠܘ ܥܘܕܘ ܒܙܒܢܢܘ ܦܐܫ ܟܫܡܥܝܢܐ، حتى ܒܥܝܪܩ ܬܡܘ، ܡܥܐ ܡܝܕܢ ܝܠܝ ܟܝܬ ܡܢܝܗ ܒܦܪܠܡܢ ܕܥܝܪܩ، ܟܝܬ ܡܢܝܗ ܒܓܪܒܝܘܢܐ، ܝܠܝ ܒܦܪܠܡܢ ܕܥܝܪܩ ܟܬܠܢ مثلا ܟܕ ܥܡܐܕ ܝܘܚܢܐ، ܟܠܗ ܟܘܡܪ ܓܠܘܙܡ ܫܘܠܛܢܘܬܘ ܕܒܓܕܕ ܡܥܕܪܘ ܡܝܫܬܣ ܚܝܠܘ ܬܡܘ. ܫܒܩܘܢܘ ܓܕܥܪܝܢܐ ܠܫܘܠܘ ܒܣ ܟܝܬ ܥܡܝܢܐ ܬܠܝܦܘܢ. ܫܠܡܐ، ܡܢܝ ܝܘ ܥܡܝ؟ ܒܫܝܢܐ ܒܫܠܡܐ، ܡܢܝ ܝܘ ܥܡܝ؟ ܡܢܝ ܝܘ ܥܡܝܢܐ؟ ܒܫܝܢܐ ܒܫܠܡܐ ܐܬܝܬܘ. ܬܫܥܝܬܐ ܕܬܟܢܝܟ ܕܐܝܡܢ ܟܣܝܡܐ ܩܛܪܐ. ܢܩܝܘ ܕܪܝܢܐ ܠܫܓܠܝ ܐܝܕܢ. ܒܣ ܟܪܝܘ ܗܢܘ ܝܘ ܐܢܘ ܥܡܕ ܝܘܚܢܐ ܐܡܪ ܠܗ ܐܢܘ ܓܠܘܙܡ ܫܘܠܛܢܘܬܐ ܕܥܝܪܩ ܗܝ ܡܥܕܪܘ. ܘܟܝܬܘ ܟܬܠܢ ܓܒܐ ܒܓܪܒܝܘ ܕܥܝܪܩ ܐܡܪܗ ܐܢܘ ܡܫܪܐ ܠܢ ܣܝܡܝ ܚܝܠܘ̈ܬܐ ܥܡ ܦܫܡܪܓܐ. ܦܐ ܐܝ ܕܪܒܐ ܟܚܙܝܬܘ ܫܘܠܢܐ ܘܡܢ ܗܡ ܟܡܝܬܘ؟ ܠܘ، أكيد، ܝܥܢܝ، ܐܘ ܫܘܠܛܢܐ ܕܒܬܪܘ ܕܥܝܪܩ ܓܠܘܙܡ ܥܕܪ ܒܘ ܡܝܕܢܘ، ܒܘ ܙܝܢܘ ܘܒܙܘܙ̈ܐ، ܐܚܢܢ ܣܬ ܟܬܠܢ ܙܕܩܘ، ܠܐ ܩܕܪܝ ܡܚܡܢ ܠܢ، ܐܚܢܢ ܬܪܘ ܡܚܡܝܢܐ ܪܘܚܝܢܐ، ܝܥܢܝ، ܠܬܝܘ ܙܕ ܡܘ ܚܩܝܕܢ، ܝܥܢܝ. ܠܐ ܟܛܠܒܝܢܐ ܡܝܕܐ ܕܠܬܝܘ ܡܘ ܙܕܩܝܕܢ. ܘܡܬܝܩܢܐ ܐܘ ܡܝܕܐ ܐܬܐ ܒܚܪܘܝܐ ܕܟܡܛܢ ܠܢ ܐܢܘ ܟܝܬܘ ܣܬ ܗܘܟܐ ܦܣܩܬܘ، ܗܘܟܐ ܕܘܣܐ ܡܘ ܫܘܠܛܢܐ ܕܥܝܪܩ. ܫܘܦܩܢܐ. ܒܫܝܢܐ ܒܫܠܡܐ، ܡܢܝ ܝܘ ܥܡܝ؟ ܒܫܝܢܐ ܒܫܠܡܐ، ܐܬܝܬܘ ܠܣܝܪܝܐ TV، ܡܢܝ ܝܘ ܥܡܝ؟ ܡܢܝ ܝܘ ܥܡܝ؟ ܒܫܝܢܐ ܒܫܠܡܐ، ܦܩܘܕ. ܫܠܡܐ، ܒܪܝܟ ܪܡܫܐ، ܚܡܘܪܒܝ ܒܪ ܐܣܢܐ ܡܢ ܣܬܘܟܗܘܠܡ. ܒܫܝܢܐ ܒܫܠܡܐ ܚܡܘܪܒܝ. ܒܫܝܢܐ ܐܚܘܢ ܘܛܠܒܝܢܐ ܟܘܫܪܘ. ܬܘܕܝ. ܒܣ ܐܘ ܒܗܪܢܐ ܝܥܢܝ، ܗܘܟܐ ܒܕܢ ܡܘܪܢ ܗܡܣܬܐ ܕܐܡܪ ܠܗ ܐܢܘ ܐܕܘ ܟܬܠܢ ܓܕܘ ܕܬܪ ܡܩܡ. ܩܝ؟ ܠܐܢܘ ܗܢܝ ܡܚܪܘܝ ܗܘܘ ܐܟܘܪܕܘܝܐ ܗܘܘ، ܝܥܢܝ، ܘܐܢܝ ܐܚܢܢ ܓܡܣܬܪܝܢܐ ܥܠܝܟܘܢ، ܝܥܢܝ ܐܚܢܢ ܓܡܕܦܥܝܢܐ، ܠܐ ܟܠܘܙܡ ܠܟܘܢ ܓܝܣܘ. ܘܡܚܘܠܗ ܐܢܘ ܠܐ ܩܘܕܪܝ، ܝܥܢܝ ܟܬܠܢ ܐܕܘ ܓܕܘ ܕܬܪ ܡܩܡ ܘܒܫܘܪܘ ܐܝܢܐ ܩܐ ܕܘܝܐ ܣܬܐ ܓܘܪܫܝܢܐ ܐܘ ܙܗܘܪܘ ܕܠܪܘܠ ܣܬܐ، ܝܥܢܝ ܐܝܢܐ ܩܐ ܕܘܝܐ ܗܝܡܢܘܬܘ ܡܐ ܐܣܪܘܬܘ ܕܡܝܢܐ ܕܐܡܪܝܟܐ ܘܕܐܘܪܘܦܐ ܕܝ ܐܝܢܐ ܩܐ ܕܚܘܙܢ. ܒܣ ܐܘܠܗ ܐܕܘ ܠܐ ܚܙܐ ܠܗ ܡܘܚܐ، ܝܥܢܝ، ܒܣ ܐܝܢܐ ܩܐ ܕܚܘܙܢ ܟܘܡܢ ܩܘܝܬܠܢ ܡܥܕܪܘܢܘܬܘ. ܝܥܢܝ ܕܘܝܡܘ ܒܘ ܪܡܝܘ ܘܐܚܢܢ ܟܠܝܢܐ ܥܡܝܟܘܢ. ܬܘܕܝ ܣܓܝ. ܘܦܘܫܘܢ ܒܫܠܡܐ، ܢܩܚܝܬܘ، ܛܠܒܝܢܟܘܢ ܟܘܫܪܘ. ܬܘܕܝ ܣܓܝ ܚܡܘܪܒܝ، ܒܫܝܢܐ، ܬܘܕܝ ܣܓܝ. ܒܫܝܢܐ، ܒܫܝܢܐ. ܝܐ. ܕܪܝܢܐ ܟܡܢ ܠܫܘܠܝܕܢ ܟܠܟ ܡܩܛܘܥܝ ܒܬܠܝܦܘܢ، ܒܣ ܒܣܝܡܐ ܝܢܐ ܬܠܝܦܘܢܬ ܡܬܠܢ. ܦܐ ܟܡܬ ܚܝܠܘ ܫܘܠܛܢܘܬܐ ܕܒܓܕܕ، ܟܝܬ ܢܝܫܘ، ܟܝܬ ܡܝܕܐ ܐܢܘ ܕܡܩܪܒܘ. ܠܬܝܘ ܒܣ ܐܘ ܥܡܐ ܐܝܕܢ ܕܛܠܒ ܠܗ ܐܘ ܡܝܕܢܘ، ܐܝ ܝܙܝܕܝܐ ܣܬܐ ܛܠܒ ܒܥܝܢܝ ܡܝܕܐ، ܗܢ ܣܬܐ ܠܐ ܦܝܫܐ ܬܟܠܘܢܐ ܒܦܫܡܪܓܐ ܘܠܐ ܒܘ ܓܝܣܘ ܕܥܝܪܩ. ܣܘ ܟܝܬܘ ܗܘܟܐ ܡܬܝܩܢܝܢܐ ܠܐ ܟܕܥܝܢܐ ܡܩܐ ܟܝܬܐ ܒܐ ܫܪܝܪܘܬܘ ܡܝ ܚܨܪܐ ܕܝ ܚܟܘܡܐ ܕܘ ܫܘܠܛܢܐ ܕܥܝܪܩ، ܐܝܙܐ ܟܕ ܡܒܠܝ ܠܗ ܠܘ ܪܫܘ ܝܢ ܠܘ، ܒܣ ܟܕܥܝܢܐ ܡܫܪܐ ܠܗ ܐܘ process، ܝܥܢܝ، ܕܘܒܢ ܙܝܢܘ ܠܘ ܥܡܐ. ܫܦܝܪܘ. ܟܝܬܐ ܥܡܝܢܐ ܬܠܝܦܘܢ. ܒܫܝܢܐ ܒܫܠܡܐ، ܐܬܝܬ ܠܣܝܪܝܐ TV، ܡܢܝ ܝܘ ܥܡܝ؟ ܒܫܝܢܐ ܒܫܠܡܐ، ܡܢܝ ܝܘ ܥܡܝ؟ ܒܫܝܢܐ، ܐܫܡܝ ܓܒܪܝܠ ܘܐܘܢܐ ܡܢ ܣܬܘܟܗܘܠܡ. ܒܫܝܢܐ ܓܒܪܝܠ. ܐܘܠ ܡܕܐ ܒܣ ܟܒܥܢܘ ܟܘܡܢܘ ܬܘܕܝ ܐܠܝܟܘ، ܐܠܝ ܬܚܪܣܣܐ، ܘܟܒܥܢܘ ܦܬܚܢܘ ܫܓܠܝܐ ܚܕ ܚܘܪܐ ܦܐܡܪ ܠܗ ܡܩܡ ܥܠ ܐܝ ܦܫܡܪܓܐ. ܘܐܝ ܕܪܒܐ ܟܡܐ ܗܝ ܡܕܦܥܘ ܐܠܝܢܐ ܘܠܐ ܝܙܝܕܝܐ ܗܘܟܐ. لازم ܐܚܢܢ ܦܗܡܝܢܐ، ܝܥܢܝ، ܐܝܡܐ ܥܒܕܘ ܗܢܐ ܟܡܝ، ܐܚܢܢ ܠܝܬܠܢ سلاح، ܐܚܢܢ ܠܝܬܠܢ ܐܡܘܢܝܟܘܢ ܗܘܟܐ مسائل، ܐܚܢܢ لازم ܙܟܪܝܢܐ، ܐܝܡܐ ܐܘ ܓܝܣܐ ܕܘ ܥܝܪܩ ܢܦܩ ܡܢ ܟܪܟܘܟ ܗܘܟܐ، ܐܝ ܦܫܡܪܓܐ ܙܒܛ ܠܗ ܟܠܗ ܐܘ ܙܝܢܘ ܕܝܕܝܐ. ܝܥܢܝ ܐܝ ܕܪܒܐ ܗܢܐ، ܝܥܢܝ ܐܘ ܙܝܢܘ ܕܝܕܝܐ خالص ܗܠ ܥܒܕܘ. ܝܥܢܝ ܐܚܢܢ لازم ܦܗܡܝܢܐ ܗܢܘ، ܝܥܢܝ ܫܓܠܝܐ ܠܬܝܘ ܫܪܘܠܘ. ܘܩܝ ܥܒܕܘ ܗܢܘ ܠܘ ܐܣܝ ܚܕ ܫܘܟ ܠܝ ܦܫܡܪܓܐ، ܝܥܢܝ ܐܘ داعش ܛܡܘ ܝܘ. ܩܝ ܠܘ ܛܪܠ ܠܗ ܓܝܣܘ ܒܣܢܓܪ، ܩܝ ܠܘ ܛܪܠ ܠܗ ܓܝܣܘ ܪܒܘ ܒܕܫܬܐ ܕܢܝܢܘܐ. ܝܥܢܝ ܐܚܢܢ لازم ܦܗܡܝܢܐ ܗܢܘ استراتيجية ܡܐ ܟܪܕܝܘ. ܗܢܐ ܟܒܥܝܢ ܡܟܠܝܢ ܐܡܕܝܬܝܕܢ ܘܐܡܕܝܬܘ ܕܐ ܡܢܫܡܐ ܕܐ ܝܙܝܕܝܐ، ܠܓܢ ܗܢܐ ܡܝܕܝ ܠܗ. ܝܥܢܝ ܫܓܠܝܐ ܕܗܢܘ ܐܚܢܢ ܠܝܬܠܢ ܙܝܢܘ، ܠܝܬܠܢ ܗܘܟܐ مسائل، ܗܢܘ ܫܓܠܝܐ ܚܠܝܬܘ ܝܘ. ܟܠ ܡܕܝܬܘ ܕܘ ܓܝܣܘ ܕܥܝܪܩ ܢܦܩ ܡܢܗ، ܟܚܘܙܬ ܗܘܐ فيديوهات ܐܘ ܓܝܣܐ ܕܝ ܦܝܫܡܪܓܐ ܙܒܛܠܗ ܟܠ ܡܕܐ ܐܘ ܡܕܠܐ ܐܠܝܐ. ܝܥܢܝ ܐܝ ܕܪܒܐ ܗܝܐ ܟܝܒܐ ܟܡܐ ܐܚܢܢ ܠܝܬܠܢ ܙܝܢܐ، ܐܝܡܐ ܗܝܐ ܠܐ ܛܠܩܐ ܠܐ ܡܚܝܠܐ ܒܕܐܥܫ. ܒܣ ܐܘܟܐ ܟܒܥܢܐ ܕܐܡܪܢܐ، ܘܬܘܕܐ ܐܠܝܟܘ، ܘܬܚܪܙܬܐ ܫܦܝܪܬܐ، ܘܒܫܪܪܐ ܐܚܢܣܬܐ ܠܐܙܡ ܗܘܝܢܐ ܓܝܣܐ ܠܪܘܚܝܢܐ، ܡܘܟܐ ܐܚܢܢ ܚܙܝܠܢ ܐܘ ܥܡܐ ܕܢܘܫܐ ܠܐ ܟܡܥܘܢ ܐܠܝܢܐ، ܐܚܢܢ ܠܐܙܡ ܡܥܘܢܝܢܐ ܠܪܘܚܝܢܐ، ܘܬܘܕܐ ܐܠܝܟܘ. ܬܘܕܝ ܣܓܝ ܐܠܘܟ ܓܒܪܝܐܝܠ ܥܠ ܫܘܬܦܝܕܘܟ ܥܡܝܢܐ ܒܬܚܪܙܬܝܕܢ. ܟܠܟ ܕܥܢܐ يمكن ܟܝܬܠܢ ܬܠܝܦܘܢ ܐܚܪܢܐ. ܟܝܬ ܬܠܝܦܘܢ ܐܚܪܢܐ؟ ܠܐ، ܦܝܫ ܠܝܬܐ. ܐܘܟܝ. معناتها حتى ܐܬܝ ܬܠܝܦܘܢ. ܫܒܩܘܢܐ، ܠܐ ܡܢܛܪܝܢܐ ܠܟܘܢ. ܦܩܘܕ، ܒܫܝܢܐ ܒܫܠܡܐ ܐܬܬ ܠܣܘܪܝܐ TV، ܡܢܝܘ ܥܡܝ؟ ܬܘܕܝ ܒܝܟ ܪܡܫܐ ܘܥܡܘܟ ܥܙܝܙ ܓܪܫܘܡ، ܡܫܠܐ ܕܘ ܚܘܕܪܐ ܐܬܘܪܝܐ ܓܘ ܬܪܣܘ ܒܐܠܡܢܝܐ. ܒܫܝܢܐ ܥܙܝܙ، ܒܫܝܢܐ ܒܫܠܡܐ. ܬܘܕܝ، ܬܘܕܝ ܓܠܐ ܒܛܥܡܐ ܟܠܗ. ܒܣܡܬܐ ܕܟܘܣܝܡܘܬܘ، ܦܨܝܚܘ ܝܢܐ ܓܘ ܡܕܐ ܕܟܘܣܝܡܘܬܘ ܠܨܠܘܬܐ ܕܘ ܥܡܝܕܢ، ܐܢ ܟܐܢ ܒܘ ܥܝܪܩ ܐܘ ܒܣܘܪܝܐ، ܒܢܛܪܘܬܐ ܕܐܢ ܐܒܗܘܬܝܕܢ. ܐܘ ܡܕܐ ܕܟܒܥܢܐ ܕܐܡܪܢܐ، ܟܕ ܡܪܚ ܓܠܒܐ ܡܚܒܪܐ، ܐܚܢܢ ܟܘܠܙܡܠܢ ܫܘܠܛܢܐ ܝܘܬܘܝܐ ܘܗܢܐ ܡܘܗܝܡܝ ܘܓܠܒܐ ܓܠܒܐ. ܒܣ ܐܘ ܡܕܢܐ ܟܒܥܢܐ ܕܐܡܪܢܐ ܡܪܟܐ ܡܥܠܝܢܐ ܩܘܠܝ ܠܫܘܬܘܣܝܕܢ ܠܓܒܝܕܢ ܟܠܝܗܝ، إنه ܐܚܢܢ ܟܒܥܠܢ ܓܒܝܢܐ. ܦܒܘܥܘܬܐ ܠܫܘܬܘܣܐ ܘܠܓܒܐ ܕܟܘܫܡܥܝܢܐ ܒܩܡܝܬܐ ܕܐܡܪܢܐ ܐ ܫܘܬܘܣܐ ܘܐ ܓܒܐ ܕܟܘܦܠܚܝ ܒܘ ܫܡܐ ܐܬܘܪܝܐ. ܒܩܡܝܬܐ ܐܚܢܢ ܟܘܠܙܡ ܝܬܒܝܢܐ ܒܟܢܫܝܐ ܪܘܝܚܐ ܘܡܘܬܒܐ ܥܡ ܚܕܘܕܐ، ܕܪܫܝܢܐ ܐܝ ܨܠܘܬܐ ܕܘ ܥܡܝܕܢ ܒܢܛܪܘܬܐ ܕܐܢ ܐܒܗܘܬܐ، ܘܣܝܡܝܢܐ ܓܒܝܢܐ، ܘܣܝܡܝܢܐ ܣܝܥܘܬܐ ܕܝܬܒܝ ܥܡ ܕܘܠܬ ܥܡ ܢܛܪܘܬܐ ܕܐܬܝܢܐ ܡܢܝܗܝ، ܘܠܐܘܢܘ، ܘܪܘܣܝܐ، ܘܠܕܟܘܬܐ ܕܘ ܩܪܪܐ ܕܟܘܒܢ ܥܠ ܡܕܘܢܢܝ. ܐܡܐ ܒܘ ܫܟܠ ܕܐܕܝܘܡ ܕܟܬܢܐ ܟܠ ܫܘܬܘܣܐ ܡܕܝܕܢ ܕܘܝܩ ܐܬܪܥܐ ܪܘܚܐ، ܦܗܢܐ ܡܕܐ ܡܟܝܘܢܐ ܝܘ ܠܐ ܟܡܛܝܢܐ ܠܘ ܢܝܫܝܕܢ. ܦܒܘܥܘܬܐ، ܒܘܥܘܬܐ، ܒܘܥܘܬܐ ܠܓܒܐ ܘܠܫܘܬܘܣܐ. ܟܘܡܪܢܐ ܒܣ ܝܘ. ܠܐ ܗܘܝܢܐ ܓܒܘܢܐ، ܐܚܢܢ ܡܚܬܝܢܐ ܐܝܡܬܐ ܥܠ ܡܝ ܓܒܘܢܘܝܬܐ. ܟܘܡܟܦܝܠܢ ܐܚܢܢ ܓܒܝܢܐ ܐܬܘܪܝܐ ܘܒܣ. ܕܬܪܝ، ܐܘ ܡܕܐ ܕܟܘܒܥܢܐ ܕܐܡܪܢܐ ܗܪܟܐ، ܟܬܠܢ ܐܬܡܠ ܡܘܦܩܠܢ ܩܪܝܬܐ ܒܩܡܝܬܐ ܠܐܣܝܐ ܕܟܬܢܐ ܒܘ ܐܬܪܣܐ ܘܕܟܬܢܐ ܗܪܟܣܝܢܐ. ܘܗܬܐ ܐܬܝܘ ܡܐ ܐܣܝܘ ܡܛܢܣ ܐܝܘ ܕܐܕܝܘܡ ܕܟܬܝܘ ܗܪܟܐ ܕܐ، ܕܡܝܣܡ ܣܚܬܐ ܡܐ ܐܣܝܐ ܕܠܐ ܬܚܘܡܐ. ܘܡܝܬܠܬܐ ܡܕܪܡܘܢܐ ܡܥܕܪܢܘܬܐ ܘܗܝܐ ܡܠܐ ܐܘܢܐ ܚܕܝܪܘܢܐ ܒܩܡܝܬܐ ܕܐܘܢܐ ܓܢܘܚܬܢܐ ܠܘ ܓܪܒܝܐ ܕܘ ܥܝܪܩ. ܟܕ ܕܙܝܢܐ ܠܬܡܐ ܕܐܬܐ ܐܥܡܝ ܐܣܝܐ، ܦܗܬܐ ܩܪܝܬܐ ܟܘܩܘܪܝܢܐ ܠܐܣܝܐ ܕܘ ܥܡܝܕܢ ܟܠܝܗܝ. ܕܡܠܝܡܝ ܕܪܡܘܢܐ ܕܝܬܝ ܥܡ ܚܕܘܕܐ ܣܝܡܝ ܣܚܬܐ ܕܢܚܬܝ ܠܘ ܐܬܪܐ. ܘܓܠܒܐ ܡܢܝܢܐ ܣܢܐ ܚܕܝܪܝܢܐ ܕܪܘܚܡܝ ܓܢܘܚܬܝܢܐ ܐܥܡܝܗܝ. ܦܗܬܐ ܒܘܥܘܬܐ ܠܐܣܝܐ ܟܪܝܘܬ ܕܐܡܪܢܐ ܠܗ ܬܪܘܠܐ ܡܡܠܘ ܟܒܥܝ ܐܥܡܝ، ܟܒܥܝ ܡܛܢܣ، ܐܣܝܘ ܡܛܢܣ، ܕܐܝ ܣܚܬܐ ܐܬܝ ܡܝܣܘܡܐ ܘܕܢܚܬܝ ܠܘ ܐܬܪܐ ܚܝܦܐ، ܟܝܬܘ ܢܥܝܡܐ ܟܝܘܐ، ܟܝܬܘ ܣܘܒܐ ܟܝܘܐ، ܟܝܬܘ ܢܝܫܐ ܟܝܘܐ. ܦܗܬܐ ܡܘܗܝܡܝ ܓܠܒܐ ܘܟܘܒܝܢܢ ܚܘ ܢܩܚܪܬܐ ܬܘܕܝܘܬܐ، ܚܘܕ ܡܠܝ ܓܒܝܢܐ، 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 ܬܘܕܝ ܓܠܒܐ ܐܠܝܟܘ ܘܠܠܝܘ ܒܣܝܡܐ ܘܟܘܒܥܢܐ ܐܘ ܥܡܝܕܢ ܥܘܫ ܒܫܝܢܐ ܘܫܠܡܐ ܓܘ ܐܬܪܝܕܐ ܕܘܥܪ ܠܝ ܕܘܟܬܝܕܐ ܘܬܘܕܝܘܬܐ ܐܠܝܟܘ. ܬܘܕܝ، ܬܘܕܝ ܣܓܝ ܐܠܘܟ، ܚܘܪܐ ܥܙܝܙ. يمكن ܗܢܘ ܓܠܒܐ ܟܡܐ ܦܠܚܘܢܐ ܐܠܨܘܝܐ ܘܣܢܩܘܝܐ ܝܢܐ ܐܠܗ ܓܠܒܐ ܓܠܒܐ، إنه ܣܝܡܝܢܐ ܐܣܝܐ ܐܬܘܪܝܐ ܕܠܐ ܬܚܘܡܐ، ܚܕ ܟܝܬܘ ܫܘܬܘܣܐ ܬܒܝܠܘܝܐ ܚܕ ܕܘܟܐ. ܕܘܝܠܢ ܐܚܢܢ ܠܐܬܘܪܝܐ ܣܢܐ ܠܓܢ ܡܥܕܪ ܥܡܝܕܢ ܒܕܪܓܐ ܩܡܘܝܐ ܘܢܚܬܝ ܠܬܡܐ. ܟܡܝܢܐ ܠܗ ܬܘܕܝ ܠܪܢܝܢܐ ܕܢܦܩܐ ܒܐܣܝܘ ܛܢܝܘܣ ܐܝܘ، ܘܟܡܝܢܐ ܟܠ ܚܕ، ܟܠ ܐܣܝܘ ܡܚܬܝܢܐ ܩܘܠܝܢܐ ܥܡܝܟܘܢ، ܘܕܡܝܢܐ ܟܠ ܐܣܝܘ ܕܩܘܕܪ ܣܘܝܡ ܐܣܘܪܝ ܥܡܝܟܘܢ، ܒܠܟܐ ܩܕܪܝܢܐ ܣܝܡܝܢܐ ܫܘܬܘܣܢܐ ܚܝܦܐ، لأنه ܐܥܕܘ ܣܢܩܘܝܐ ܝܢܐ ܙܬܪ ܡܪܡܚܠ ܠܫܘܘܠܢܐ. ܬܘܕܝ ܓܠܒܐ ܣܓܝ ܐܠܘܟ ܥܙܝܙ. يمكن ܗܝܫ ܟܬܠܢ ܬܠܝܦܘܢܐ. ܒܫܝܢܐ ܒܫܠܡܐ، ܡܢܝܘ ܥܡܝ؟ ܒܫܝܢܐ ܒܫܠܡܐ، ܡܢܝܘ ܥܡܝ؟ ܫܠܡܐ، ܫܠܡܐ ܠܘܟܘܢ، ܐܢܐ ܐܪܘܠ ܕܘܪܐ ܡܢ ܐܢܩܪܐ ܟܬܠܦܢ ܡܢܘܟܘܢ. ܒܫܝܢܐ، ܐܝܬܠܢ ܐܝܩܪܐ ܒܝܘܟ، ܒܫܝܢܐ ܐܬܐ ܠܘܟ ܥܙܝܙܐ. ܐܢܐ ܚܘܪܘܬܢ ܕܝܬܘܢ ܣܬܘܕܝܘ ܓܪܐ ܫܠܡܐ ܟܕܪܢܘܟܘܢ. ܬܘܕܝ. ܒܫܝܢܐ. ܒܫܝܢܐ ܒܫܠܡܐ. ܘܬܒܝ ܐܘ ܡܢܕܝ ܕܝܠܗ ܒܪܝܐ ܠܥܡܐ ܕܝܢ، ܓܒܝܪܐ ܩܗܪܘܟ ܒܗܘ ܡܢܕܝ، ܕܘܫܬܐ ܕܢܝܢܘܐ ܟܝܠܗ ܠܣܦܩܐ ܡܢ ܬܪܥܐ ܕܘܫܬ، ܘܕܓܡܪܘܟܘܢ ܚܘܟܡܐ ܕܒܓܕܕ، ܕܡܐܠܟܝ، ܘܦܫܡܪܓܐ ܬܘܢܓܝ ܠܐ ܝܠܗ ܒܘܕܝ، ܥܡܐ ܕܝܢ ܦܝܫܠܗ ܡܓܒܘܪ ܦܪܩܝ ܠܗ ܬܡܐ. ܓܒܝܪܐ ܩܗܝܪܐ ܝܘܚ ܒܐܘ ܡܢܕܝ، ܐܘ ܡܢܕܝ ܝܥܢܝ ܒܪܝܠܗ ܠܐܙܝܕܝ̈ܐ، ܥܡܐ ܐܙܝܕܝܐ، فقط ܚܝܪܘܟ ܓܘ ܕܘܢܝܐ ܒܪܝܬܐ، United Nation، ܘܝܕܐ ܕܐܘܪܘܦܐ، ܐܢܐ ܕܘܠܝ̈ܬܐ ܕܝܢܐ ܫܘܒܒ̈ܐ، ܝܥܢܝ ܕܝܢܐ ܓܝܪ̈ܢܐ ܕܥܝܪܩ، ܡܢ ܕܘܢܝܐ ܚܕ ܩܠܐ ܠܐ ܦܝܠܗ ܠܐܘܗܐ ܡܢܕܝ. ܝܥܢܝ ܙܐ 1915 ܒܪܝܠܗ ܣܝܦܘ ܕܝܢ، ܐܘ ܙܐ ܚܕ ܣܝܦܘ ܝܠܗ ܐܠܢ، ܠܐܠܢ، ܓܢܢ ܘܕܐܙܝܕܝ̈ܐ، ܡܢ ܕܗܘ ܩܪܐ ܡܐ ܕܐܬܐ ܡܢܢ، ܐܚܢܝ ܓܕ ܒܓܢܢ ܗܘܐ ܠܢ عسكر، ܒܓܢܢ ܗܘܐ ܠܢ قوة، ܬܪܟܝܬܢ ܚܕ ܚܒܪܐ، ܚܕ ضرب المثل ܟܡܪܝ ܠܗ. ܓܕ ܢܩܠܐ ܕܡܝܐ ܐܘܪܚܐ ܠܐ ܟܙܕܪܐ، ܐܘܪܚܐ ܚܙܪܘܟ ܥܒܪ ܓܕ ܡܬܘܬܐ ܟܕܝܐ ܩܡܚܐ، ܐܘ ܒܝܢ ܟܕ ܢܩܠܐ ܕܡܝܐ ܐܘܪܚܐ ܠܐ ܟܙܕܪܐ. ܐܢ ܐܚܢܝ ܙܐ دائما ܥܝܢܢ ܗܘܝܐ ܠܐܢܫ̈ܐ ܐܚܪ̈ܢܐ، ܠܥܡܐ ܐܚܪ̈ܢܐ، ܗܕܟܐ ܒܬ ܒܪܝܫܢ، ܡܢ ܕܗܘ ܩܪܐ، ܓܕ ܐܚܢܝ ܒܓܢܢ ܗܘܐ ܠܢ قوة، ܗܘܐ ܠܢ عسكر، ܐܝ ܚܕ، ܐܝ ܬܪܝ، ܐܕܝܘܡ ܐܚܢܝ ܟܘܪ̈ܕܝܐ ܡܓܒܘܪ ܓܝܪ̈ܢܐ ܕܚܕܕܐ ܝܘܚ، ܐܕܝܘܡ ܒܪܙܢܝ ܘܐܢܐ ܟܘܪ̈ܕܝܐ ܕܣܘܪܝܐ ܕܪܘܓܐܘܐ، ܘܐܢܐ ܟܘܪ̈ܕܝܐ ܕܝܢ ܕܬܘܪܟܝܐ، ܡܢ ܙܘܝܢܐ ܠܐ ܦܝܬܐ ܝܗܘܐ ܠܚܕܕܐ، ܘܕܪܩܘܒܠ ܕܚܕܕܐ ܟܦܠܚܝ ܗܘܘ، ܟܪܝܬܘܢ ܐܢܐ ܩܠ ܒܪܝܠܗ ܪܘܓܐܘܐ، ܬܡܐ ܚܦܪܐ ܝܠܗ حدود ܥܝܪܩ ܕܪܘܓܐܘܐ ܕܟܘܪ̈ܕܝܐ، ܠܐ ܝܒܐ ܫܩܠܝ ܗܘܘ ܐܚܪ̈ܢܐ ܘܡܢܕܝܢ̈ܐ ܡܢ ܥܝܪܩ، ܡܢ ܕܘܟܢ̈ܐ ܐܚܪ̈ܢܐ، فقط ܐܕܝܘܡ ܦܝܫܢܐ ܡܓܒܘܪ، ܐܕܝܘܡ HPG ܘYPG، ܝܥܢܝ عسكر ܟܘܪ̈ܕܝܐ ܕܣܘܪܝܐ، ܕܪܘܓܐܘܐ، ܕPKK ܬܪܝ ܥܡ ܝܠܗ ܓܘ ܥܝܪܩ ܐܕܝܘܡ ܡܢ ܒܪܙܢܝ ܡܫܘܬ ܕܪܩܘܒܠ ܐܫܬ ܟܘܕܝ ܩܪܒܐ. ܡܢ ܕܗܘ ܩܪܐ ܙܐ ܐܚܢܝ ܒܬܚܡܢܘܟ، ܡܐ ܥܡܐ ܕܗܘܐ ܠܗ ܐܝܩܪܐ ܐܠܢ، ܗܝܕܢ ܦܠܚܘܟ ܡܢܗ، ܡܓܒܘܪ ܝܘܚ ܡܢ ܥܡܐ ܐܚܪ̈ܢܐ ܦܠܚܘܟ، ܡܓܒܘܪ ܝܘܚ ܕܦܠܚܚ ܡܢܗ ܕܘܙ. ܓܕ ܐܚܢܝ، ܝܥܢܝ، initiative ܕܝܢ ܠܐ ܕܪܘܟ ܠܗ ܒܝܕ ܥܡܐ ܐܚܪ̈ܢܐ، ܓܢܢ ܗܘܐ ܠܢ ܙܝܢܐ، ܐܡܐ ܗܝܒܢ ܪܚܫܘܟ ܘܥܒܕܘܟ ܗܘܝܕܐ ܡܢ ܥܡܐ ܐܚܪ̈ܢܐ، ܕܝܠܢܐܝܬ ܡܢ ܟܘܪ̈ܕܝܐ، ܡܢ ܐܙܝܕܝ̈ܐ، ܘܡܢ ܫܝ ܬܘܪܟܡܢ. ܐܚܢܝ ܒܬ ܦܠܚܚ ܡܢ ܟܠܗ ܐܢܫ̈ܐ ܕܝܢܐ ܚܕܪܘܢܢ، ܒܣ ܒܛܠܒܐ ܝܘܚ ܡܢ ܟܠܗ ܐܢܫ̈ܐ ܟܡܢܝ ܚܩܪܝ ܠܢ، ܘܕܐܟܝ ܚܩܪܚ ܠܢ، ܐܢܐ ܡܢܕܪܫ ܚܩܪܝ ܠܢ، ܘܠܐ ܥܒܕܝ ܐܘ ܙܒܘܢܘܬܐ ܕܟܒܝܘ ܐܕܝܐ ܒܐܢ ܝܘܡܢ̈ܐ ܚܕ ܗܓܬ ܩܕ ܫܩܠܝ ܠܗ ܐܪܥܬܢ ܘܒܬܘܬܢ ܘܦܠܛܝ ܠܢ ܡܢܢ. ܡܪܝܚܐ ܒܣܝܡܐ ܪܒܐ ܛܠܘܟ ܥܙܝܙܐ، ܘܒܣܝܡܐ ܠܫܘܬܦܬܘܟ ܡܢܢ. ܚܒܪܐ ܐܚܪܢܐ، ܚܙܝܠܘܟܘܢ ܐܝ ܩܠ ܒܪܝܠܗ مثلا ܡܪ ܓܒܪܝܐܝܠ، ܟܠ ܥܡܐ ܕܝܢ، ܒܝܠ ܐܘܬܬܐ، ܒܝܠ ܫܡܢ̈ܐ، ܟܠܬܢ ܦܝܫܠܢ ܚܕ، ܦܝܫܠܢ ܗܘܝܕܐ، ܦܠܚܠܢ ܠܐܘܗܐ ܡܢܕܝ. ܐܕܝܘܡ ܙܐ ܝܐ ܡܝܬܢ ܝܐ ܦܝܫܢ ܓܕ ܒܝܬ ܢܗܪܝܢ. ܨܒܐ ܡܪܝܐ ܒܬ ܚܝܚ ܟܠܢ، ܦܠܚܚ ܟܠܢ ܚܛܪ ܕܐܝܐ ܨܒܘܬܐ. ܗܘܝܕܐ ܡܚܕܕܐ، ܘܕܐܝܒܢ ܡܥܘܢܘܟܘܢ، ܝܥܢܝ ܥܒܕܘܟ ܝܪܕܡ ܠܥܡܐ ܕܝܢ. ܒܣܝܡܐ ܪܒܐ ܥܙܝܙܐ. ܫܠܡܐ ܠܟܠܬܘܟܘܢ. ܒܣܝܡܐ، ܒܫܝܢܐ، ܒܫܝܢܐ. ܠܒܝ ܓܠܐ ܠܝ ܒܐܡܪܢ ܠܘܟܘܢ. إن شاء الله ܚܕ program ܐܚܪܢܐ ܗܘܐ ܪܘܝܚܐ. ܐܢܐ ܡܢܕܝܢ̈ܐ ܕܝܢܐ ܨܒܐ ܡܪܝܐ. ܒܪܝܐ ܓܕ ܡܕܢܚܐ ܡܨܚܝܐ، ܣܩܝܠܐ ܐܡܪܘܟ ܠܥܡܐ ܕܝܢ. ܒܫܝܢܐ. ܛܠܒܢ ܟܫܘܪܝܬܐ ܠܟܠܬܘܟܘܢ، ܦܝܫܬܘܢ ܒܫܠܡܐ. ܒܫܝܢܐ ܥܙܝܙܐ، ܒܣܝܡܐ ܪܒܐ ܩܐܠܘܟ. ܒܫܝܢܐ، ܒܫܝܢܐ. ܒܣܝܡܐ ܪܒܐ، ܐܡܪܚ ܚܕܐ ܓܗܐ ܐܚܪܬܐ، تليفونات ܗܘܠܗ، تليفون ܕܝܢ ܡܒܝܘܢܐ ܝܠܗ، ܟܠܢ، ܟܠܘܟܘܢ ܝܡܨܝܬܘ ܗܡܙܡܝܬܘ، ܟܠܗ ܝܠܗ ܙܐ ܕܝܢ، ܘܒܣܦܪܝ ܚܕ تليفونات ܕܝܘܟܘܢ، ܟܠܗ ܚܝܐ ܠܗܘܐ. ܪܒܐ، ܪܒܐ ܚܕ ܣܢܝܩܐ، ܥܡܐ ܕܝܢ ܣܢܝܩܐ ܝܠܗ ܬܡܐ ܠܗܝܪܬܐ، ܟܠ ܚܕ ܡܢܘܟܘܢ، ܟܠ ܚܕ ܕܗܡܙܡ، ܐܢ ܒܥܐ ܡܟܬܒ ܓܢܗ ܩܕ ܡܩܪܒܢ ܗܝܪܬܐ، ܫܒܘܩ ܟܬܒ ܫܡܗ ܒܟܘ control، ܘܐܚܢܝ ܒܬ ܥܒܕܚ اتصال ܡܢܗ، ܘܬܥܒܕܚ contact ܡܢܗ ܒܝܓܐ، ܩܕ ܚܙܚ ܚܕ ܐܘܪܚܐ، ܚܕ ܫܒܝܠܐ، ܩܕ ܡܡܛܚ ܠܗ ܗܝܪܬܐ ܩܐ ܥܡܐ ܕܝܢ ܬܡܐ. ܠܟܠܗ ܢܩܚ ܠܝܬܘ ܟܡܝܢܐ، ܟܠ ܚܕ ܕܟܘܒܥ ܕܡܥܕܪ، ܟܝܒܗ ܡܫܬܘܬܦ ܥܡܝܢܐ بالتليفونات، ܟܝܒܗ ܟܘܬܒ ܐܫܡܗ حتى لو ܠܐ ܢܦܩ على الهوا، ܕܡܩܪܒ، ܟܘܬܒ ܐܫܡܗ، ܘܢܩܐ ܕܓܚܙܝܢܐ، ܡܝܕܝܢܐ تليفون ܕܝܕܗ، ܡܝܕܝܢܐ، ܦܪܫܓܢܘ عنوان ܕaddress ܕܝܕܗ، ܘܐܚܢܐ ܓܡܫܓܠܝܢܐ ܥܡܗ ܠܓܢ ܡܛܟܣܝܢܐ ܐܝ ܕܪܒܘ ܓܕ ܡܝܣܡ ܐܘ ܥܕܪܘܢܢܘ ܕܝܕܗ ܕܡܘܛܐ ܠܐ ܐܝܕܘܬܗ ܘܠܐ ܢܘܫܗ ܬܪܝܨܐ. ܙܘܕܐ ܡܢܘ ܡܕܐ ܡܦܨܚܘܢܐ ܘܟܚܙܝܢܐ ܗܡ ܐܕܘ ܒܬܠܦܘܢ ܕܟܘܬܢ ܘܗܡ ܐܝܢܐ ܩܕ ܐܚܢܢ ܣܬܘܢܘ ܛܘܢܝ ܟܠܘ ܩܝܢܐ ܓܠܒܐ ܦܪ̈ܨܘܦܐ، ܟܡܫܓܘܠܝܢܐ ܥܡ ܦܪ̈ܨܘܦܐ ܡܫܚܠܦ̈ܐ. ܐܝ ܚܙܝܬܘ ܚܕܘܝܘ ܘܥܐ ܡܝܕܢ ܓܠܘܙܡ ܠܗ ܚܝܠܘ ܕܪܘܚܗ. ܗܢܘ ܡܕܐ ܡܦܨܚܘܢܐ ܝܘ ܐܕܘ ܠܝܒܗ ܢܘܫܗ ܕܩܘ ܕܘܬ ܕܙܐ ܕܐܡܪ ܠܘ ܠܐ ܓܠܘܙܡ ܠܢ ܐܘ ܡܝܕܢܘ. ܗܘܝ، ܝܥܢܝ، ܩܪܝܚܘ ܠܟܠ ܢܘܫܢ، ܕܠܘ ܡܘ ܡܝܕܢܘ ܥܣܩܘ ܝܘ ܦܝܘ ܫܝܕܢ ܒܦܢܝܬܝܘ. ܐܝܓ ܡܚܝܣܝܢܐ ܩܕ ܢܘܫܘ ܠܐ ܓܣܢܕܐ ܐܩܪܕܘܝܐ ܠܐ ܟܠܢ، حتى ܚܝܠܘ ܬܝܒܠܘܝܘ ܕܟܬܘܐ أمريكان، ܟܬܘܐ United Nation، ܐܡܘܬܘ ܡܚܝܕ̈ܐ ܟܠܗ، ܢܘܫܘ ܠܐ ܟܠܗ ܟܣܘܝܐ ܡܕܐ ܐܠܝܢܐ. ܐܢܢܩܝܘ ܠܝܬܘ غير ܚܝܠܘ ܕܝܕܝܢܐ ܗܘ ܕܩܘܕܪ ܕܡܥܕܪ ܠܢ، ܒܠܟܐ ܩܕܪܝܢܐ ܣܝܡܝܢܐ ܡܕܐ. ܠܟ ܕܥܢܘ، ܓܠܒܐ ܢܘܫ̈ܐ ܡܫܓܝܘܢ ܒܨܒܘܬܘ ܓܠܒܐ ܡܪܗ ܚܕ ܦܛܪܝܪܟܘ ܣܟܘ، ܟܬܠܝ ܟܠܝܬܘ ܓܒ ܐܫܓܠܝܝܕܐ ܐܡܪܠܗ، ܒܠܟܐ ܡ ܓܢܛܪܝ ܡܢܝܢܐ، ܓܢܛܪܝ ܡܢܝܢܐ ܕܡܓܠܘܝܢܐ ܡ ܝܪܥܝܕܢ. Okay، ܐܚܢܢ ܓܡܛܝܒܝܢܐ ܕܡܓܠܘܝܢܐ ܒܣ ܠܝܟܘ. ܘܚܕ ܡܟܡܝ ܥܡ ܚܒܘܠ، ܥܐ ܡܝܕܢ ܓܠܒܐ ܡܢܗ ܕܡܓܠܘܝܠܗ، ܛܪܝܠܗ ܟܠܗ ܐܘ ܘܪܩܝܕܐ ܒܒܝܬܘ. ܝܥܢܝ حتى ܘܪܩܐ ܕܩܕܪܝ ܡܓܠܘܝ ܐܝ ܒܝܗ ܠܐ ܦܐܫ ܓܒܗ. ܠܕܪܓܢܘ ܥܣܩܘܬܘ ܕܥܐ ܡܝܕܢ ܛܡܘ ܓܠܒܐ ܝܘ. ܘܫܘܘܠܘ ܚܪܢܘ ܕܡܫܝܠܗ ܐܡܪܠܗ ܠܐ ܡܓܠܘܝܠܢ ܓܕ ܦܝܫܝܢܐ. ܐܝܟܘ ܝܘ؟ ܐܝܟܘ ܓܕ ܦܝܫܝܢܐ؟ ܐܝܟܘ ܝܪܥܝܕܢ؟ ܩܝ ܢܦܩܝܢܐ ܡ ܝܪܥܝܕܢ، ܐܝܟܘ ܓܕ ܦܝܫܝܢܐ؟ ܠܐ ܦܐܫ ܠܢ ܕܘܟܬܘ، ܠܐ ܦܐܫ ܠܢ ܒܘܬܗ، ܘܟܕܥܝܬܘ ܐܝ ܕܪܒܘ ܝܘ ܥܕܘ ܐܡܘ ܙܘܓܘ، ܘܐܝ ܕܪܒܘ ܓܩܘܠܒܝܢܐ ܗܫ ܥܠܣܬܘ، ܘܟܕܥܝܬܘ ܥܕܘ ܐܝܟܢܝܘܬܘ ܛܡܘ ܕܢܘܫ̈ܐ ܕܡܓܠܘܝܠܢ ܓܠܒܐ ܥܣܩܘ ܝܘ، ܟܝܬܘ ܢܘܫ̈ܐ ܓܠܒܐ ܒܐܘܪܚܐ، ܟܝܬܘ ܢܘܫ̈ܐ ܓܠܒܐ ܒܓܢܗ. ܦܐ ܓܠܒܐ ܫܘܘܠܘ ܥܣܩܘ ܝܘ ܡܛܠܒ ܡܢܝܢܐ. ܟܝܬ ܥܡܝܢܐ ܬܠܝܦܘܢ. ܒܫܝܢܘ ܒܫܠܘܡܘ ܥܡܝܟܘܢ، ܡܢ ܝܘ ܥܡܝ؟ ألو شلومو. ܒܫܝܢܘ ܒܫܠܘܡܘ، ܡܢ ܝܘ ܥܡܝ؟ عزيز حوشو. ܒܫܝܢܘ ܒܫܠܘܡܘ ܥܙܝܙ ܚܘܫܘ، ܒܫܝܢܘ ܒܫܠܘܡܘ. ܦܩܘܕ، ܡܐܝܟܘ ܡܫܓܘܠܬܐ ܥܡܝܢܐ؟ ܬܘܕܝ، ܡܪܟܐ ܡܢ ܢܘܫܒܘܪܝ. ܒܫܝܢܘ ܒܫܠܘܡܘ، ܦܩܘܕ. ܐܝ ܕܪܒܘܬܘ. ܕܘܬܣܐ. ܒܫܝܢܘ ܚܒܪܐ. ܝܐ، ܦܨܝܚܘ ܝܢܐ ܥܠ ܐܝ ܬܚܪܣܬܘ ܥܠ ܟܠ ܚܕ، ܘܦܨܝܚܘ ܝܢܐ ܓܠܒܐ ܠܐ ܣܘܪܝܐ ܬܝܒܝ، ܕܗܘܠܐ ܠܢ ܡܟܘܢܘ ܗܘܟܐ ܬܚܪܣܝܘܬܘ ܒܘ ܕܡܝܢܘ، ܠܐ ܫܘܠܘܝܐ، ܠܐ ܫܘܘܠܐ ܘܠܐ ܦܘܢܘܝܐ، ܗܢܝ ܡܝܕܘܢ̈ܐ ܓܠܒܐ ܕܟܬܢܐ ܐܘܠܨܘܝܐ. ܘܢܘ ܟܬܠܝ ܬܪܝ ܬܠܘܬܘ ܐܪܒܥܘ ܫܘܘܠܐ، ܝܥܢܝ ܫܘܘܠܐ ܝܢܐ ܐܝܟ ܫܘܘܠܐ، ܒܣ ܒܬܪ ܟܣܝ ܚܘ ܡܦܬܟܠܝܬܘ ܒܢܗ. ܦܩܘܕ. ܚܕ ܡܢܝܗܝ ܡܪ ܟܝܬܘ، ܗܠ ܟܝܬܘ ܓܕܘ، ܗܠ ܟܝܬܘ chance ܕܐܘ ܥܡܢܘ ܕܢܦܩ ܡܘ ܫܠܘ ܕܢܝܢܘܐ، ܕܢܩܚ ܠܗ ܬܘ ܕܘܥܪ ܠܘ ܫܠܘ ܕܢܝܢܘܐ، ܘܐܝ ܕܪܒܘ. ܦܩܘܕ، ܒܫܝܢܘ. ܐܝܢܐ ܩܠܬ ܟܡܝܢܐ، ܟܡܝܬܘ ܚܠܝ ܐܘ ܫܠܘ ܕܢܝܢܘܐ، ܩܪܝܒܘ ܠܕ 20050 ܒܝܠ 200,000 ܥܘܡܘܪܐ ܟܬܘܐ ܠܢ ܛܡܘ، ܡܘ ܥܡܘ ܐܬܘܪܘܝܢܘ. ܠܝܟܘ ܟܠܗ ܐܙܢ ܗܠ ܟܠܗ ܠܘ ܓܪܒ ܝܘܢܐ، ܐܘ ܡܩܐ ܢܦܩ ܠܪܘܪ. ܦܩܘܕ. ܕܬܠܘܬܘ ܩܝܠܐ ܟܙܐ ܘܦܕ ܡܪܟܐ، ܡܘ ܚܘܝܘܕܘ ܐܬܘܪܘܝܘ ܐܘ ܡܚܒܪܐ ܢܘܫ̈ܐ ܕܙܐ ܚܘܕܐ ܐܝܟܢܘܝܘܬܘ ܕܘ ܥܡܢܘ ܕܝܕܢ ܐܝ ܕܪܒܘ ܝܘ، ܘܕܘܬܐ ܥܡ ܫܘܕܘܥܐ ܚܠܝܡܐ، صحي، ܕܕܥܝܢܐ ܡܢ ܟܘܐ ܘܡܢ ܠܟܘܐ. ܕܢ ܐܪܒܥܘ، ܐܘ ܙܘܥܘ ܐܬܘܪܘܝܘ ܕܟܬܝܘ ܩܘܝܘ ܘܥܬܝܩܘ، ܐܕܝܘܡ ܒܝܢܘ ܥܡܝܕܢ ܒܬܪ ܡܝ ܡܬܟܣܬܘ ܐܬܘܪܝܬܘ، ܕܗܘܐ ܝܘ ܒܘܬܪܘ ܕܘ ܥܝܪܩ. ܠܘܟ ܫܡܥܝܢܐ، ܠܘܟ ܚܙܝܢܐ ܡܢ ܟܠܝܬܘ ܟܬܠܗ. ܩܝܠܐ ܟܡܫܡܥܘ ܩܘܠܝܕܐ ܘܐܝܟܘ ܝܘ ܟܠܝܘ، ܒܫܪܘܪܘ ܠܘܟ ܫܡܥܝܢܐ، ܗܠ ܟܝܬܘ ܙܘܥܢܘ ܐܘ ܠܘ. ܦܐܫ. ܘܕܬܠܘܬܘ، ܕܢ ܐܪܒܥܘ، ܕܬܠܘܬܘ ܐܪܒܥܘ ܫܘܘܠܘ ܚܪܘ ܝܕܝ، ܟܘܡܢܘ ܥܡܘ ܕܠܐ ܡܕܐܦܥ ܥܠ ܢܦܫܗ، ܘܥܡܘ ܠܘܟ ܗܘܝܐ ܥܡܘ. ܐܚܢܢ ܟܘܒܥܠܢ ܚܕ ܟܠ ܢܘܫܐ ܕܟܘܡܪ، ܟܘܒܥܠܢ ܚܝܠܘ، ܚܝܠܘ، ܚܝܠܘ. ܐܢܐ ܩܘ ܚܝܠܢܘ ܒܡܫܟܠ ܘܥܡܢ ܘܐܝ ܕܪܒܘ. ܗܢܘ ܒܛܪܝܢܘ ܠܓܒܝܟܘ. ܬܘܕܝ ܠܘܟ. ܬܘܕܝ ܣܓܝ ܠܘܟ ܬܚܪܣܝܘܬܘ. ܬܘܕܝ. ܘܓܠܒܐ ܟܢܛܪܝܢܐ ܒܘ ܢܩܘܨܘ، ܒܟܠ ܫܒܬܐ، ܟܠ ܫܒܘܥܘ، ܕܗܘܐ ܠܢ ܬܚܪܣܬܘ ܒܘ ܕܡܝܢܘ. ܬܘܕܝ ܣܓܝ ܟܘܒܥܠܢ ܚܘ ܦܘܫܘܪܘ. ܬܘܕܝ ܣܓܝ ܐܠܘܟ ܥܙܝܙ، ܒܫܝܢܘ ܒܫܠܘܡܘ. ܒܫܝܢܘ. ܟܝܬܠܢ، ܬܘܕܝ. ܐܝ ܙܠܬܘܢ ܬܠܝܦܘܢܬ ܓܢܦܢܝܢܐ ܥܠ ܫܘܘܠܐ ܕܘܟ، ܒܫܝܢܘ. ܬܘܕܝ، ܓܡܠܝܬܘ. ܛܪܚ ܠܗ ܫܘܘܠܐ ܙܝܕ ܩܘܝܘ إنه ܡܢ ܟܝܬܘ chance ܕܕܥܪܝ ܥܐ ܡܝܕܢ ܠܛܡܘ، ܒܬܪ ܡܐ ܕܢܦܝܩܝ 150، 200,000 ܕܢܦܝܩܝ ܡܥ ܥܐ ܡܝܕܢ. ܟܝܬܘ chance ܕܕܥܪܝ؟ ܟܝܬܘ ܓܕܘ ܪܒܘ، ܒܣ ܟܦܝܫܘ ܓܠܒܐ ܥܠܝܢܐ، ܟܦܝܫܘ ܒܠܟܐ ܠܕܪܓܘ ܪܒܘܣܬܐ ܥܠ ܐܡܪܝܟܐ. ܐܝܢܐ ܩܕ ܐܡܪܝܟܐ ܕܡܚܝܘ ܗܢܝ ܒܕܐܥܫ ܒܓܘ ܕܫܠܘ ܕܢܝܢܘܐ، ܘܐܝܢܐ ܩܕ ܕܒܝܘܠܢ ܙܝܢܘ ܘܡܥܕܪܘܢܘܬܘ ܬܘܝܠܢ ܚܝܠܘ ܕܪܘܚܝܢܐ، ܟܐ ܒܬ ܗܘܐ ܫܘܘܠܘ ܕܫܒܬܘ ܬܪܝ ܬܠܘܬܘ ܘܥܡܘ ܕܩܘܕܪ ܕܘܥܪ ܠܒܘܬܝܕܐ. ܥܡܢܘ ܐܙܝܘ، ܠܝܟܘ ܐܙܝܘ ܟܠ ܡܫܝܠ ܥܙܝܙ؟ ܐܙܢ ܠܘ ܓܪܒܝܘ، ܠܥܢܟܒܐ ܒܘ ܙܘܝܕܘ، ܠܢܘܗܕܪܐ ܘܠܩܪܝܘܬܐ ܕܟܬܠܢ ܒܘ ܓܪܒܝܘ. ܡܢ ܝܘܢܘ ܐܙܝ ܠܒܓܕܕ ܣܬܢܐ. ܟܙܢܐ ܒܛܝܣܬܘ ܠܒܓܕܕ، ܟܬܝܒܘܬܐ ܡܕܘܢܐ ܬܢ. ܡܟܡܠܝܢܐ ܐܫܘܐܠܐ ܢܩܐ ܚܪܬܐ ܐܦܘܢܝܐ ܥܠܝܐ ܒܬܪ ܒܕܝܢܐ ܬܠܝܦܘܢܢܐ. ܒܫܝܢܐ ܘܒܫܠܡܐ ܐܬܝܬܘ ܠܬܚܪܙܬܝܕܢ، ܡܢܝܘ ܥܡܝ؟ ܐܢܐ ܢܐܝܠ ܒܝܬ ܟܢܐ ܡܢ ܒܪܘܟܣܠ، ܡܢ ܒܠܓܝܟܐ ܟܒܝܢܘ ܬܠܝܦܘܢ. ܒܫܝܢܐ ܢܐܝܠ، ܒܫܝܢܐ ܘܒܫܠܡܐ. ܒܫܝܢܐ، ܒܫܘܪܝܐ ܟܡܢܘ ܫܠܡܐ ܠܚܒܪ̈ܐ ܡܝܩܪ̈ܐ ܕܟܢܐ ܬܡܐ، ܡܝܩܪܐ ܬܘܢܝ ܘܡܝܩܪܐ ܐܦܪܝܡ. ܒܫܝܢܐ. ܡܢ ܕܡܢܐ ܐܘ ܫܘܐܠܐ ܕܟܘܕܪܫܝܬܘ ܠܗ ܫܘܐܠܐ ܦܘܠܝܛܝܩܝܐ، ܟܡܗܢܝܢܘ ܠܟܘܢ ܣܬܢܐ ܐܠܗ. ܐܢܐ ܟܬܠܝ ܫܘܐܠܐ، ܘܫܘܐܠܝ ܕܝ ܣܬܢܐ ܗܢܘܝܐ: ܐܪܐ ܥܓܒܐ ܗܘܝ ܠܟܘܢ ܡܡܠܠܐ ܥܡ ܐܓܒ̈ܐ ܦܘܠܝܛܝܩܝ̈ܐ، ܐܘ ܐܓܒ̈ܐ ܦܘܠܝܛܝܩܝ̈ܐ ܕܝܕܢ؟ ܐܢ ܐܝ، إذا ܐܝ ܗܘܝ ܠܟܘܢ، ܐܝܢܐ ܐܓܒ̈ܐ ܝܢܐ ܘܡܢܝܘ ܐܘ ܪܢܝܬܐ ܥܠ ܐܘ ܫܘܐܠܢܐ، ܒܪܡ ܐܘ ܫܘܐܠܐ ܫܘܐܠܐ ܦܘܠܝܛܝܩܝܐ حساس ܚܘܫܘܫܐ. ܟܡܗܢܝܢܘ ܠܟܘܢ ܢܩܐ ܚܪܬܐ، ܟܡܬܢܘ ܦܘܢܝܐ. ܬܘܕܝ ܣܓܝ، ܒܫܝܢܐ ܘܒܫܠܡܐ. ܬܘܕܝ ܠܟ. ܒܫܝܢܐ، ܒܫܝܢܐ، ܒܫܝܢܐ ܢܐܝܠ. ܗܢܘ ܫܘܐܠܐ ܚܪܢܐ ܣܬܢܐ ܐܬܝ ܠܢ، ܟܡܢ ܕܥܪܝܢܐ ܠܫܘܐܠܢܐ، ܟܒܬܪܬܝܢܐ ܠܫܘܐܠܢܐ. ܡܢܝܘ ܐܪܢܝܘ ܕܡܝܙܠ ܚܕ ܡܫܕܪܐ ܡܪܟܐ ܡܚܘܝܕܐ ܠܛܡܐ ܕܚܘܙܢ ܐܝܟܢܝܘܬܐ ܥܠ ܝܪܥܐ ܛܡܐ ܐܝ ܕܪܒܘܝܐ، ܡܢ ܣܢܝܩܘܝܐ، ܡܩܐ ܬܪܝܨܘܝܐ، ܡܢ ܓܠܘܙܡ ܡܝ ܥܕܪ ܡܕܢܐ. ܟܝܬ ܗܘ ܚܕ ܡܕܐ ܒܒܠܝܟܘܢ، ܟܝܬ ܗܘ ܚܕ ܡܕܐ ܕܡܝܣܡ؟ ܠܝܬܘ ܡܘ ܒܡܘܠܝ ܒܢܕܡܝܢܐ، ܒܣ ܟܬܘܝܐ ܓܠܒܐ ܛܘܐ ܕܩܕܪܝܢܐ ܘܣܝܡܝܢܐ ܗܘ ܚܕ ܡܕܐ. ܐܕܝܘܡ ܟܘܡܛܠܒ ܓܠܒܐ ܡܕܘܢܐ ܡܢܝܢܐ ܚܕ ܚܘܝܕܐ ܘܠܦܐܫ ܟܘܡܛܝܢܐ ܥܡܘ ܦܠܚܘܢܐ ܕܓܠܘܙܡ ܡܝܣܡ. ܒܣ ܬܘܐ ܠܢ ܡܟܘܢܐ ܟܬܘܝܐ ܓܠܒܐ ܛܘܐ ܕܢܚܬܝܢܐ ܗܘܐ ܝܢ ܕܐܢܫ̈ܐ ܡܫܬܐܠܘܢܐ ܡܫܘܬܘܣܐ ܡܫܚܠܦܐ ܕܘ ܥܡܕܢ ܕܙܢ ܗܘܐ ܠܛܡܐ. ܐܠܐ ܐܚܢܢ ܟܬܠܢ ܐܣܘܪ̈ܐ ܝܘܡܢܘܝܐ ܒܘ ܬܠܝܦܘܢ ܥܡ ܦܪ̈ܨܘܦܐ ܡܫܚܠܦܐ ܥܡ ܫܘܬܘܣܐ ܕܟܘܒܠ ܠܢ ܣܪܛܐ، ܓܡܬ ܝܩܠܝܢܐ ܣܪܛܐ ܩܪܘܬܐ ܠܝ حقيقة، ܠܝ ܫܪܘܠܘ، ܝܥܢܝ ܟܘܒܠ ܠܢ ܫܪܘܠܘܬܐ ܕܘ ܡܕܐ ܕܟܘ ܓܘܪܐ. ܒܣ ܒܠܟܐ ܛܘܐ ܚܕ ܙܐ ܛܡܐ ܕܘܒܐ ܡܘܪܠ ܠܘ ܥܡܐ ܛܡܐ، ܐܠܐ ܥܣܩܘܝܐ ܣܬܢܐ ܒܥܝܢܝ ܙܒܢܘ ܟܝܬܘ ܓܠܒܐ ܦܠܚܘܢܐ ܚܪܢܐ ܕܓܠܘܙܡ ܣܝܡܝܢܐ. ܝܐ، ܒܕܝܢܐ ܬܠܝܦܘܢܢܐ. ܒܫܝܢܐ ܘܒܫܠܡܐ ܐܬܝܬܘ ܠܬܚܪܙܬܝܕܢ، ܡܢܝܘ ܥܡܝ؟ ܫܠܡܐ ܥܠܝܟܘܢ، ܐܣܝܘ ܐܒܪܗܝܡ ܐܦܪܝܡ ܡܢ ܓܒܐ ܕܦܪܩܘܢܐ ܕܐܬܘܪ. ܒܫܝܢܐ ܐܣܝܘ ܐܒܪܗܝܡ، ܢܩܐ ܚܪܬܐ ܫܒܩܘܢܐ ܢܩܐ ܝܩܛܥ ܗܘܐ ܬܠܝܦܘܢ. إن شاء الله ܥܘܕ ܠܡܩܛܥ. ܥܠ ܟܠ ܬܘܕܝ ܣܓܝ ܠܐܣܝܪܝܐ TV، ܬܘܕܝ ܠܥܠܡܘܬܝܕܢ ܕܟܘ ܩܝܡܐ ܒܐܘܟܐ ܫܝܘܠܐ، ܚܒܪܘܢܐ ܐܚܢܢ ܥܡܐ ܫܪܫܘܝܐ ܡܪܐ ܕܝܪܥܘܢܐ، ܓܠܘܙܡ ܠܐ ܟܘܠܝܢܐ، ܥܠ ܕܐܚܢܢ ܐܝ ܚܟܘܡܬ ܕܘ ܥܝܪܩ، ܘܐܝ ܚܟܘܡܬ ܕܟܡܝܐ ܥܠ ܕܘ ܓܪܒܝܐ، ܕܠܟܘ ܡܘܕܘ ܐܝܒܢ، ܐܚܢܢ ܐܝ ܨܒܘܬܝܕܢ ܕܝܠܢܝܬܘܝܐ، ܦܪܝܫܬܘܝܐ، ܐܚܢܢ ܡܪܐ ܕܝܪܥܘܢܐ، ܡܘܩܨܕܝ إذا ܐܕܝܘܡ ܒܘ ܢܡܘܣܐ ܕܘ ܥܝܪܩ، ܘܒܘ ܢܡܘܣܐ ܕܟܡܝܐ ܥܠ ܕܘ ܓܪܒܝܐ ܕܘ ܥܝܪܩ، ܠܝܬܠܢ ܣܬܛܘܣ، ܐܚܢܢ ܓܕ ܛܠܒܝܢܐ direct ܡܐ ܐܝܡܘܬܐ ܡܚܝܕܐ، ܘܗܢܘ ܡܘ ܙܕܩܐ ܕܐܝ ܥܡܘܝܐ، ܕܟܬܝܘ ܕܝܫܘ، ܬܚܬ ܟܦܝܬܠ 7، ܘܐܘܕܘ ܟܘܡܕܫ ܟܘܒܥܢܘ ܕܡܢܘ ܠܚܒܪܘܢܐ، ܘܠܘܒܝ ܕܟܝܬܘ ܕܣܝܡ ܒܓܠܘܬܐ، وخصوصاً ܥܡܘ ܐܬܪܐ ܕܪܘܣܝܐ، ܘܥܡܢܐ ܚܘܢܘܢܝܕܢ ܐܝ ܙܝܕܘܝܐ ܕܟܬܠܢ علاقات ܡܐ ܐܫܢܐ ܣܓܝܐ ܥܡܝܐ، ܘܥܡ ܐܪܡܢܝܐ ܟܘ ܡܕܪܫ ܐܘ ܫܝܘܠܐ ܒܐܝܡܘܬܐ ܡܚܝܕܐ. ܡܘܩܨܕܝ ܐ ܦܪܘܬܣܬ ܕܟܘ ܠܙܡܝ، ܐ ܕܡܫܬܚܘܢܐ ܕܟܘ ܠܙܡܝ. ܡܘܩܨܕܝ ܐܝ دفاع ܥܠ ܢܦܫܘ ܘܙܝܢܘ ܘܡܚܡܝܢܐ ܢܦܫܝܢܐ، ܗܢܘ ܡܘ ܙܕܩܝܕܢܘ، ܐ ܩܢܘܢܐ ܬܒܝܠܘܝܐ ܟܠܗ ܟܘܒܠܢ ܐܘ ܙܕܩܢܘ. ܟܬܘܐ تآمر، ܐ ܥܪܒܐ ܘܐ ܟܘܪܕܘܝܐ، ܟܒܥܝ ܡܚܠܢ ܐܝ ܝܪܥܘ ܡܘ ܥܡܘ ܫܪܫܘܝܐ. ܗܢܘ ܡܕܐ ܕܟܘܒܥܢܘ ܕܡܢܘ ܐܢܛܪܘ ܥܢ ܩܪܝ ܘܒܢܘܦܩ ܡܝܕܘܢܐ ܓܠܒܐ ܛܘܐ. ܘܡܕܐ ܕܟܘ ܡܣܬܗܠ ܥܝܒܐ ܘܥܡܝܕܢ ܟܒܥܝܢܐ ܡܛܝܢܐ ܠܙܕܩܝܕܢ ܚܕ ܥܡܘ ܫܪܫܘܝܐ. ܬܘܕܝ، ܬܘܕܝ ܓܠܒܐ ܐܠܘܟ. ܬܘܕܝ. ܐܝܬܘܢ ܛܝܒ̈ܐ ܒܣܝܡ̈ܐ ܟܕܘܬܘܢ ܒܝܘܡܐ ܒܩܡܘܬܝܢܐ. ܒܣ ܓܠܘܙܡ ܡܘ ܦܠܚܘܢܐ ܡܕܘܡ ܘܠܐ ܟܘܠܝܢܐ. ܐܝܢܐ ܚܕ ܟܘܠܝܢܐ، ܓܬܘܐ ܚܕ غير نقلات ܘܓܬܘܐ ܚܕ ܡܠܝܢܐ ܩܗܪܬܐ ܒܘ ܫܘܪܘܝܐ، ܝܥܢܝ ܐܕܝܘܡ ܕܩܘܝܡ ܪܦܐܝܠ ܠܡܟܝܢ، ܘܕܡܚܬ تعريف ܚܬܘ ܘܦܘܫܘܩܘ ܚܬܘ ܠܘ genocide ܐܘ ܠܦܘܩ ܡܘܪܕܬ ܐܘ ܠܩܛܠ ܥܡܘ ܓܕ ܣܘܝܡ ܠܗ ܒܠܟܐ super genocide، ܐܝܠܗ super ܦܘܩ ܡܘܪܕܬ، ܐܝܠܗ super ܩܛܠ ܥܡܘ. ܡܘܩܨܕܝ ܕܘܒܐ ܐܝ ܗܝܡܢܘܬܝܕܢ ܗܘܝܘ ܒܢܦܫܝܢܐ، ܐ ܩܢܘܢܐ ܬܒܝܠܘܝܐ ܕܐܝܡܘܬܐ ܡܚܝܕܐ ܘܕܐ ܥܡܐ ܫܪܫܘܝܐ ܟܠܗ ܟܡܐܝܕܝ ܠܢ ܒܨܒܘܬܝܕܢ، ܘܟܬܠܢ ܚܒܪܘܢܐ، ܐܝܢܐ ܩܕ ܐܚܢܢ ܡܝ ܚܪܟܝܢܐ ܒܒܪܝܬܐ ܟܘܠܐ ܟܬܘܐ ܠܢ ܚܒܪܘܢܐ ܕܡܝܕܝ ܐܝ ܨܒܘܬܝܕܢ ܠܐܝܕܘ. ܬܘܕܝ ܐܠܟܘܢ. ܬܘܕܝ ܐܠܘܟ، ܬܘܕܝ ܐܠܘܟ، ܬܘܕܝ. ܢܛܪܝܢܐ ܐܛܝܒ̈ܐ ܒܣܝܡ̈ܐ ܕܟܡܬ ܥܠܝܐ. ܬܘܕܝ. ܬܘܕܝ. ܟܝܕ ܗܘܝ ܠܢ ܓܠܒܐ ܫܘܐܠ̈ܐ كمان ܓܠܘܙܡ ܫܝܠܝܢܐ ܥܠܝܐ، ܒܣ ܟܕܥܪܝܢܐ ܠܫܘܐܠܐ ܕܥܙܝܙ ܒܫܘܪܝܐ، إنه ܢܐܝܠ. ܬܠܝܦܘܢ ܚܪܢܐ ܡܝܕܝܢܐ ܥܠܝܐ ܕܠܡܢ ܢܛܪܝܢܐ ܐܢܫ̈ܐ ܓܠܒܐ، ܡܝܟܬܐ ܓܠܒܐ ܝܢܐ، ܟܕܥܪܝܢܐ ܫܘܐܠ̈ܐ ܟܬܝܒ̈ܐ ܝܢܐ ܟܝܒܢ ܕܥܪܝܢܐ ܥܠܝܐ ܐܝܡܢ ܕܒܥܝܢܐ. ܒܫܝܢܐ ܘܒܫܠܡܐ ܐܬܝܬܘ، ܡܢܝܘ ܥܡܝ؟ ܫܡܥܘ ܠܢ ܡܢ ܬܠܝܦܘܢ ܘܡܢܚܝܬܘ ܩܘܠܐ ܕܬܠܒܝܙܝܘܢ ܟܘܝ ܛܘ ܐܘܟܐ. ܐܘܟܝ. ܡܢܝ ܝܘ ܥܡܝ؟ ܒܫܝܢܐ ܘܦܩܘܕ. ܫܠܘܡܘ، ܒܪܝܟ ܪܡܫܘ. ܒܪܝܟ ܘܒܪܝܟ. ܗܪܟܐ ܚܢܐ ܪܘܡܐ ܘܪܫܘܢܐ ܕܚܘܝܕܐ ܐܬܘܪܝܐ ܕܐܠܡܢܝܐ. ܒܫܝܢܐ ܒܫܠܘܡܘ ܚܢܐ ܪܘܡܐ، ܒܫܝܢܐ. ܬܚܪܙܬܘ ܒܣܡܬܘ ܟܘܫܘܪܐ ܐܠܟܘ ܒܩܡܝܬܘ. ܬܘܕܝ. ܘܐܚܢܐ ܣܢܝܩܘܝܐ ܝܢܐ ܐܘܥܕܘ ܒܙܒܢܘ ܥܝܩܘ ܗܘܟܐ ܕܡܩܕܡܝܢܐ ܠܚܕܘܕܐ ܘܕܗܘܐ ܠܢ ܐܘܝܘܬܘ، ܕܗܘܐ ܠܢ ܪܢܝܘ ܡܚܝܕܘ، ܚܙܝܬܘ، ܡܚܝܕܬܘ ܠܫܢ ܐܬܪܘ ܕܐܘ ܥܡܝܕܢ ܬܟܘܠܙܡܠܚ ܕܐ ܥܡܐ ܚܪ̈ܢܐ، ܕܩܘܕܪܝܢܐ ܐܘ ܥܡܝܕܢ ܕܛܪܝܬ ܡܝܕܘ ܟܬܝܕܐ، ܕܡܕܪܝܢܐ ܠܗ ܢܩܗܪܬܘ ܬܡܘ، ܗܝ ܕܡܚܡܐ ܪܘܚܗ ܘܐܚܢܐ ܕܣܢܕܝܢܐ ܠܗ ܡܝܠ ܐܪܘܠ. ܐܚܢܐ ܘܚܘܝܕܐ ܐܬܘܪܝܐ ܒܢܝ̈ ܣܘܪܝܐ ܝܢܐ ܒܣܝܡܐ ܥܡ ܚܘܝܕܐ ܐܬܘܪܝܐ ܕܣܘܝܕ، ܘܦܨܝܚܘܝܐ ܝܢܐ ܓܠܒܐ ܒܘ ܐܦܪܝܡ ܘܒܘܬ ܐܘܢܝ ܒܐ ܚܒܪ̈ܢܐ ܚܪ̈ܢܐ ܕܟܬܢܐ ܒܣܘܚܬܘ، ܟܡܩܕܡܝ ܦܠܚܘܢܘ ܓܠܒܐ ܡܛܟܣܘ ܫܦܝܪܘ. ܐܚܢܐ ܣܬܠ ܓܘܪܢ ܕܐܝ ܡܟܢܐ ܕܟܬܠܢ ܒܝܕܘܬܝܢܐ، ܟܘܚܕܡܝܢܐ ܒܚܩܠܘ ܕܟܬܢܐ ܚܦܝܛܐ، ܘܡܓܒܘܪܢܐ ܣܬܝ، ܝܥܢܝ ܓܒܝܪܘܝܐ ܝܢܐ ܕܣܝܡܝܢܐ ܐܘ ܡܝܕܢܘ، ܚܕ ܚܘܝܕܐ، ܚܕ ܪܫܘܢܐ ܕܥܡܘ، ܘܘܓܒ ܕܝܕܢ ܟܘܡܡܬܢܐ ܠܕܝ ܕܘܟܬܘ. ܘܝܩܪܝܬܝܕܢ ܐܘ ܥܡܘ ܟܠܗ، ܒܫܘܬܘܣܐ ܕܟܬܠܢ، ܚܘܕܪܐ، ܚܘܝܕܐ، ܓܒܐ، ܥܕܬܘܬܐ، ܕܡܝܕܝ ܐܘ ܫܘܘܠܢܘ ܒܓܠܒܐ ܡܠܒܘ ܟܡܝܠܘ ܠܝ ܐܝܕܘ، ܘܐܝܢܐ ܩܐ ܥܡܘ ܒܘ ܐܬܪܘ ܕܠܘ ܦܝܫܠܢ ܒܓܙܪܬܘ ܐܘ ܒܘ ܫܠܘ ܕܢܝܢܘܐ، ܐܝܢܐ ܩܐܝܘ ܠܘ ܚܘܕܪܐ ܟܘܠܙܡܠܢ، ܠܘ ܚܘܝܕܐ ܟܘܠܙܡܠܢ، ܠܘ ܓܒܐ ܟܘܠܙܡܠܢ، ܘܠܘ ܐܘܬܘ ܟܘܠܙܡܠܢ. ܘܥܡܘ ܒܡܝܕܘܢܢܝ ܟܘܟܘܡܠ ܒܩܡܝܬܘ ܒܘ ܐܬܪܘ ܕܬܪܬܝ ܒܘ ܥܡܘ ܕܟܬܝܘ ܥܠ ܐܬܪܘ. ܡܘܚܐ ܐܘ ܚܝܠܘ ܓܠܘܙܡ ܥܘܕܘ ܡܚܬܝܢܐ ܠܗ ܥܠ ܐܝ ܚܡܝܐ ܕܘ ܥܡܝܕܢ ܕܩܘܕܪ ܗܝ ܡܚܡܐ ܪܘܚܗ، ܘܓܠܘܙܡ ܠܗ ܠܝ ܚܡܝܐ ܙܘܙܐ، ܘܐܚܢܐ ܚܕ ܚܘܝܕܐ ܐܬܘܪܝܐ ܕܐܠܡܢܝܐ، ܟܠܢ ܟܘܡܚܕܪܝܢܐ ܐܚܢܐ ܣܬܝ ܠܫܢ ܬܠܬܝܡܘ ܕܙܘܙܐ، ܘܟܬܠܢ ܣܘܪܐ ܒܚܟܘܡܬ ܗܪܟܐ ܕܐܠܡܢܝܐ، ܥܡ ܩܘܝܘܡܐ، ܥܡ ܓܒܐ ܡܫܚܠܦܐ، ܘܟܒܥܝܢܐ ܥܠ ܐܘ ܕܪܒܘ ܕܐܣܝܪܝܐ TV ܚܕ ܩܪܝܬܘ ܡܫܡܥܝܢܐ ܐܗ ܗܕܘܡܝܕܢ، ܐܗ ܚܒܪܘܢܝܕܢ، ܕܡܫܬܪܟܝ ܒܘ ܥܘܕܪܘܢܘ ܕܟܘܡܠܚܝܢܐ ܐܕܝܘܡܐ، ܘܠܐ ܚܒܪܘܢܐ ܕܘ ܚܘܝܕܐ ܐܬܘܪܝܐ ܕܣܘܝܕ، ܟܘܫܘܪܐ ܒܐ ܦܠܚܘܢܬܐ. ܬܘܕܝ. ܘܐܢ ܫܐ ܐܠܗ ܐܝ ܬܚܪܙܬܬܐ ܗܫ ܡܦܩܘ ܦܝܪܐ ܛܘܒܐ ܠܘ ܥܡܝܕܢ، ܘܥܡܝܕܢ ܠܐ ܬܝܘ ܢܘܩܨ ܡܥ ܥܡܐ ܚܪ̈ܢܐ، ܘܓܠܘܙܡ ܠܗ ܥܘܕܪܘܢܘ ܘܡܝܕܝܢܐ ܐܝܕܘ ܒܐܝܕܘ ܡܕܪܝܢܐ ܐܘ ܥܡܝܕܢ. ܬܘܕܝ ܣܓܝ، ܬܘܕܝ ܣܓܝ. ܠܘ ܥܡܝܕܢ. ܪܡܫܘ ܛܘܒܐ ܠܟܠܟܘܢ. ܬܘܕܝ ܣܓܝ، ܒܫܝܢܐ ܚܢܐ، ܬܘܕܝ ܣܓܝ ܐܠܘܟ، ܟܘܫܘܪܐ ܐܠܝܟܘܢ ܣܬܢܐ. ܬܘܕܝ. ܓܠܒܐ ܟܠܟܬܐ ܠܢ ܬܠܝܦܘܢܐ ܘܗܢܘ ܡܝܕܐ ܡܦܨܚܘܢܘ ܝܘ، ܫܘܘܠܘ ܠܘ ܒܣ ܐܚܢܐ ܟܡܚܣܝܢܐ ܐܝܒܗ، ܫܘܘܠܘ ܕܥܡܝܕܢ ܝܘ، ܥܡܘ ܟܠܗ ܟܠܗ ܟܡܚܣ ܐܝܒܗ، ܥܡܘ ܟܠܗ ܟܘܒܥ ܕܡܥܕܪ ܘܗܢܘ ܡܝܕܐ ܟܢܛܪܝܢܐ ܘܠܗ ܡܝܕܐ، ܚܕ ܡܐܡܪ ܠܗ ܚܢܐ، ܓܠܘܙܡ ܟܠܝܢܐ ܕܥܘܕܝܢܐ، ܓܠܘܙܡ ܟܠܝܢܐ ܕܡܚܣܝܢܐ، لأنه ܥܘܕܘ ܝܘ ܙܒܢܘ ܕܠܓܢ ܚܡܝܢܐ ܘܢܛܪܝܢܐ ܥܡܝܕܢ ܛܡܘ ܒܝܪܥܘ، لأنه ܐܨܒܘܬܝܕܢ ܕܠܘ ܡܘ ܥܡܝܕܢ ܕܟܬܝܘ ܛܡܘ ܒܘ ܐܬܪܘ، ܐܚܢܐ ܐܨܒܘܬܝܕܢ ܟܘܝܘ ܓܠܒܐ ܥܣܩܘ ܘܓܠܒܐ ܪܚܩܬܘ. ܒܥܢܘܢ ܡܦܢܢܘ ܥܠ ܐܘ ܫܘܠܐ ܕܢܝܠ ܒܟܢܐ ܥܠ ܐܝܙܐ ܗܘܝ ܝܬܘܝܘܬܐ ܥܡ ܓܒܐ. ܝܗܐ. ܟܒܝ ܕܘܡܢܘ ܝܬܘܝܘܬܐ، ܝܥܢܝ ܗܘ ܚܕ ܕܝܘܬܐ ܥܡ ܚܕܘܕܐ ܠܐ ܗܘܝܐ ܠܗ، ܟܬܠܢ ܣܘܪܐ ܒܬܠܝܦܘܢܬ ܥܡ ܦܪ̈ܨܘܦܐ ܕܟܬܢܐ ܠܪܘܠ ܡܥ ܓܒܐ ܘܥܡ ܦܪ̈ܨܘܦܐ ܕܟܬܢܐ ܒܓܒܐ ܣܬܢܐ. ܐܠܘ ܟܘܛܘܪܝܢܐ ܒܘ ܙܘܝܕܐ ܐܘ ܡܝܕܢܘ ܠܘ ܥܡܝܕܢ ܠܐ ܫܘܬܘܣܐ ܕܟܬܢܐ ܒܘ ܥܝܪܩ ܗܢܐ ܕܝܬܒܝ ܡܬܦܩܐ ܥܡ ܚܕܘܕܐ، ܐܚܢܐ ܒܓܘܠܘܬܘ ܟܡܝܢܐ ܢܟܝܒܢ ܒܣ ܣܢܕܝܢܐ ܐ ܦܣܩܘܢܐ ܕܗܬܘ ܡܝܕܘܬܘ. ܒܬܪ ܡܐ ܕܗܢܐ ܡܕܐ ܦܣܩܘܢܘܢ ܘܓܠܘܙܡ ܚܡܢ ܪܘܚܝܐ ܐܘ ܥܡܘ ܛܡܘ، ܐܚܢܐ ܟܘܣܢܕܝܢܐ ܐܘ ܦܣܩܘܢܢܘ. ܘܡܬܝܩܪܝܢܐ ܗܢܐ ܟܬ ܝܬܘܝܘܬܐ ܥܡ ܚܕܘܕܐ ܛܡܘ ܘܟܡܩܕܡܝ ܠܕܪܓܘ ܛܠܒܐ ܒܡܫܬܘܬܦܐ ܥܡ ܚܕܘܕܐ. ܬܘܕܝ ܐܠܘܟ. ܟܬܠܢ ܓܠܒܐ ܬܠܝܦܘܢܐ ܦܫܟܘܬܐ ܐܕܝܘܡܐ ܘܗܢܘ ܡܝܕܐ ܡܦܨܚܘܢܘ ܝܘ، ܘܡܝܕܐ ܟܛܪܝܠܢ ܥܘܕܝܢܐ ܙܬܪ ܘܙܬܪ، ܘܠܓܢ ܕܘܟܐ ܐܚܢܐ ܟܡܢܩܨܝܢܐ ܫܡܢܬܘ ܡܫܓܠܝܕܢ، ܟܦܬܚܝܢܐ ܕܪܒܘ ܐܠܝܟܘܢ ܗܬܘ ܣܬܢܐ، ܕܡܫܓܠܝܬܘ ܘܕܡܫܬܘܬܦܝܬܘ ܥܡܝܢܐ ܘܡܫܡܥܝܬܘ ܩܘܠܝܟܘܢ. ܟܝܬܐ ܥܡܝܢܐ ܥܘܕܘ ܬܠܝܦܘܢ. ܒܫܝܢܐ ܘܒܫܠܘܡܘ، ܡܢܝ ܝܘ ܥܡܝܢܐ؟ ܫܠܘܡܘ، ܓܘܪܓ ܐܪܝܘ ܡܢ ܗܘܠܢܕܐ ܟܘܡܓܘܠ. ܒܫܝܢܐ ܘܒܫܠܘܡܘ ܓܘܪܓ ܐܪܝܘ، ܒܫܝܢܐ ܘܒܫܠܘܡܘ، ܦܩܘܕ. ܒܫܠܘܡܐ ܐܠܘܟ ܒܩܡܝܬܘ ܠܐܘܪܚܐ ܕܟܬܠܘܟ ܬܡܘ ܣܬܝ. ܬܘܕܝ ܐܠܘܟ. ܘܚܒܪܘ ܐܝ ܬܚܪܙܬܘ ܕܘܡܢܘ ܠܘܟ ܚܘܪ ܒܝ ܩܡܝܬܘ، ܟܘܠܘܙܡܐ ܡܝܣܡ ܬܚܪܙܬܘ ܡܛܘܟܘܣܐ ܟܠܗ، ܡܢ ܝܘ ܐܝ ܣܝܣܐ ܕܘ ܡܕܢܚܐ ܘܡܨܥܘܝܘ، ܡܢ ܟܘܒܘܪ ܡܬܡܐ ܘܕܘ ܒܘ ܐܣܪܝܕܢ، ܒܝ ܩܡܝܬܘ ܡܝܢܐ ܩܫܝ ܘܡܐ ܕܘܢܢܝ ܘܗܬܝ ܟܦܝܠܐ ܘܝܘܐ ܬܚܪܙܬܘ ܕܒܨܪ ܬܪܘܣܬܐ، ܒܣ ܢܐ ܩܗܪܐ ܬܘܪܢܝܘ ܡܓܒܝ ܕܩܘܕܪܝܬܘ، ܝܥܢܝ ܒܘ ܢܘܩܘܨܘ ܟܠ ܬܪܝ ܬܠܘܬܐ ܝܘܡܐ ܣܝܡܝ ܬܘܟܐ ܬܚܪܙܝܘܬܐ، ܟܬܘܐ ܓܠܒܐ ܛܘ. ܚܙܝܘ ܕܘ ܐܘ ܥܡܝܕܢ ܒܨܪ ܡܘ ܡܕܐ ܕܗܘܝ ܒܘ ܥܝܪܩ، ܒܘ ܫܠܘܐ ܕܢܝܢܘܐ، ܝܥܢܝ ܚܙܝܠܢ ܐܘ ܥܡܘ ܕܟܬܠܢ ܒܒܪܝܬܘ ܟܘܠܗ، ܝܥܢܝ ܪܡܫ ܡܕܘܟܬܐ، ܬܢ ܢܘܫܐ ܣܬܐ ܦܪܫܘܢܘ ܠܡܠܐ، ܝܥܢܝ ܟܠܒܕ ܡܝ ܚܣܪܐ ܕܐ ܥܝܬܘܬܐ، ܟܠܒܕ ܡܝ ܚܣܪܐ ܕܐ ܫܘܬܘܬܐ ܕܟܡܝ ܥܪܘܚܝܐ ܘܪܘܡܘܝܐ، ܣܘܪܝܘܝܐ، ܡܢ ܕܗܘܐ ܬܪܘܐ، ܝܥܢܝ ܟܠܗ ܒܫܟܠ ܡܫܟܠܐ ܕܣܡܐ ܬܓܠܝܘܬܘ. ܘܗܢܘ ܡܕܐ ܕܐܘ ܥܡܝܕܢ ܟܝܡܐ ܡܩܪܘ ܠܚܕܘܕܐ ܝܘ ܡܚܠܩ ܚܘܝܘܕܘ ܣܬܡܢܐ. ܗܢܘ ܓܠܒܐ ܓܠܒܐ ܐܘܠܨܘܝܘ ܝܘ. ܚܙܝܘ ܕܘ ܓܠܒܐ ܡܚܘܪܘܢܐ ܕܡܨܬ ܥܠ ܬܠܦܘܢܬܐ، ܟܝܬܘ ܗܢ ܡܢܐ، ܝܥܢܝ ܓܕܡܬ ܡܚܬܘ ܟܫܦܐ ܒܪܝܬܘ. ܝܘ ܡܢ ܟܘܡܪ ܠܬܠܢ ܒܘ ܓܪܒܝܘܕܘ ܕܡܝܢܐ ܒܘ ܩܠܝܡܘ ܕܐ ܟܘܪܕܘܝܐ، ܡܢ ܟܘܡܪ ܠܬܠܢ ܣܬܬܘܣ، ܗܕܪ ܒܘ ܠܬܠܢ ܣܬܬܘܣ ܬܡܘ. ܒܘ ܕܣܬܘܪ ܐܣܣܝ ܬܡܘ ܕܟܬܐ ܐܘܕܘ ܐܚܢܐ ܚܕ ܥܡܘܢܐ ܬܡܘ. ܝܥܢܝ ܐܡ ܡܕܪܫܝܘܬܐ ܕܟܬܠܢ ܐܘܕܘ ܕܡܝܬܩ ܪܦܐ ܬܡܘ، ܐܝܢܐ ܩܕ ܠܬܠܢ ܣܬܬܘܣ ܗܕܪ ܒܘ ܟܬܘܐ ܠܢ ܡܕܪܫܝܘܬܐ. ܝܥܢܝ ܟܠܘܙܡ ܐܝ ܐܢܣܢ ܐܝܢܐ ܩܐ ܕܥܒܪܝ ܒܬܚܪܙܬܘ ܬܠܒܝܙܝܘܢ ܕܟܠ ܢܘܫܐ ܟܡܦܪܓ ܠܗ، ܟܠܘܙܡ ܕܕܥܝ ܡܢ ܟܝܬܘ ܘܡܢ ܠܝܬܘ. ܡܕܐ ܚܪܢܘ ܣܬܐ ܕܟܘܒܥܢܘ ܕܘܡܢܘ ܡܝܕܐ ܕܟܬܝܘ ܬܠܦܘܢ، ܒܠܟܝ ܠܬܟܘ ܙܒܢܘ ܣܬܐ ܓܠܒܐ ܙܘܝܕܘ. ܚܙܝ ܡܩܡ ܟܠ ܡܕܐ ܐܘܕܘ ܟܛܠܒܝܢܐ ܡܥܕܪܘܢܘܬܘ. ܝܥܢܝ ܡܥܕܪܘܢܘܬܬܝ ܠܝܟܘ ܝܘ، ܠܡܢ ܝܘ، ܠܝܟܘ ܓܙܠܐ، ܗܫ ܬܡ ܡܕܐ ܦܫܝܩܘ ܒܝܕܝܢܐ ܠܝܬܘ. ܡܩܡ ܟܠ ܡܕܐ ܚܘܪ، ܚܒܪܘ ܥܙܝܙ ܚܘܫܘ ܣܬܐ ܡܠܐ ܡܕܐ ܓܠܒܐ ܐܘܠܨܘܝܘ ܘܥܙܝܙ ܓܪܫܘ ܣܬܐ ܡܠܐ. ܚܙܝܘ ܕܐܚܢܐ ܡܩܡ ܟܠ ܡܕܐ، ܐܘ ܡܕܐ ܕܟܬܠܢ ܐܪܟܐ ܫܘܬܘܣܐ ܒܐܘܪܘܦܐ ܕܟܬܐ ܣܘܪܐ ܥܡ ܚܕܘܕܐ، ܟܠܒܕ ܡܐ ܫܘܬܘܣܐ ܐܬܘܪܘܝܐ، ܟܠܒܕ ܡܐ ܫܘܬܘܣܐ ܣܘܪܝܘܝܐ، ܗܢܝ ܕܟܬܐ ܒܘ ܢܘܩܘܨܘܝܐ ܣܘܪܐ ܥܡ ܚܕܘܕܐ، ܡܝܣܡ ܕܠܓܣܝܘܢ ܡܢܐ، ܙܢ ܢܘܚܬܝ ܠܬܡܘ ܠܘ ܐܬܪܘ. ܒܝ ܩܡܝܬܘ ܝܬܒܝ ܥܡ ܡܛܘܟܘܣܐ ܕܟܝ ܬܡܘ، ܐܘ ܙܘܥܘܝܘ، ܓܒܘ ܕܝܡܘܩܪܛܘܝܘ ܕܒܝܬ ܢܗܪܝܢܝܘ، ܡܢ ܫܘܬܘܣܐ ܕܟܝܬܘ ܬܡܘ، ܕܘ ܗܢܢܐ ܒܝ ܕܘܟܬܘ ܝܬܝܒܐ. ܐܝܕܐ ܟܘܒܥܝܢܐ ܚܘܠܩܝܢܐ ܚܝܠܘ ܕܘ ܣܘܬܘܪܘ ܠܘ ܥܡܝܕܢ ܬܡܘ، ܒܝ ܩܡܝܬܘ ܟܠܘܙܡ ܙܢ ܝܬܒܝܢܐ ܥܡ ܡܢܝ. ܓܒܪܝܢܐ ܗܢܝ ܠܘ ܚܘܝܘܕܘ ܕܥܡ ܚܕܘܕܐ ܘܕܩܘܕܪܝ ܚܘܠܩܝ ܓܝܣܘ ܓܝܣܘ ܣܡܐ ܡܘ ܥܡܘ ܕܟܬܠܢ ܬܡܘ ܓܡܚܠܩ، ܝܥܢܝ ܠܘ ܡܕܘܟܬܘ ܚܪܬܘ. ܠܘ ܢܘܫܐ ܡܪܟܐ ܓܙܠܐ ܡܫܬܪܟ ܒܘ ܓܝܣܘ. ܐܘ ܓܒܘ، ܐܘ ܛܘܟܘܣܘ ܣܬܐ، ܐܝܢܐ ܩܕ ܠܘܬܐ ܠܝ ܚܕܘܝܘܬܬܝ ܟܠܘܙܡ ܣܝܡܝܢܐ ܠܗ ܒܝܢܘ ܥܡܘ ܟܠܗ ܡܫܟܪܝܢܐ ܠܗ، ܗܢܘ ܠܘ ܟܘܒܥ ܚܘܝܘܕܘ، ܗܢܘ ܠܘ ܟܘܒܥ ܦܠܚܘܢܘ ܠܘ ܥܡܢܘ. ܝܥܢܝ ܟܠܘܙܡ ܒܝ ܩܡܝܬܘ ܩܘܕܪܝܢܐ ܣܝܡܝܢܐ ܐܘ ܡܕܢܘ. ܡܕܗܘܝ ܡܕܐ ܗܘ ܚܘ ܥܡܘ ܬܡܘ ܣܬܐ ܓܡܚܠܩ ܠܗ ܣܒܪܘ، ܐܝܢܐ ܩܝܘ ܡܪܟܐ ܣܬܐ ܟܝܒܢ ܡܩܕ ܒܥܝܢܐ ܡܠܝܡܝܢܐ ܡܥܘܢܐ ܡܐ ܒܝܢܘ ܥܡܘ. ܝܥܢܝ ܟܚܝܪܝܢܐ ܗܪܟܐ ܐ ܥܝܬܘܬܝܕܢ ܙܦܪ ܡܐ ܓܒܐ ܘܡܐ ܛܘܟܘܣܝܕܢ ܐܘܕܘ ܗܪܟܐ ܡܚܘܠ ܠܗ ܚܪܟܐ ܝܥܢܝ. ܕܘ ܒܝܠܘܟ ܡܬܠܘ ܕܡܝܢܐ، ܐܘ ܦܛܪܝܪܟܘ ܕܝܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ. ܝܥܢܝ ܡܥܘܠ ܕܡܩܘܡ ܒܡܘܨܠ ܐܝܢܐ ܩܕ ܥܒܝܪܝ ܠܡܘܨܠ ܘܕܗܘܝ ܫܓܘܫܝܘ ܬܡܘ ܕܐܘ ܥܡܘ ܡܗܓܪ ܠܗ، ܗܝ ܙܠܗ ܠܬܡܘ ܙܠܗ ܐܘ ܥܡܘ. ܝܥܢܝ ܗܢܘ ܓܠܒܐ ܓܠܒܐ ܕܘܣܐ ܐܘܠܨܝܬܘ ܘܕܡ ܚܠܩ ܠܗ ܠܘ ܦܛܪܝܪܟ ܗܢܘ. ܘܠܐ ܡܪܥܝܘܬܘ ܟܠܗ ܡܠܐ، ܟܠ ܡܪܥܝܬܘ ܒܝ ܕܘܟܬܘ ܕܟܬܝܘ ܟܠܘܙܡ ܣܝܡܘ ܬܓܠܝܬܘ، ܣܝܡܘ ܐܟܣܝܘܢ ܡܕܐ ܠܐ ܓܢܘ ܡܕܢܘ. ܝܥܢܝ ܐܕܝܘܡ ܡܘ ܦܐܫܠܢ ܣܒܪܘ، ܦܐܫܠܢ ܣܒܪܘ ܥܡܝܕܢ ܕܟܬܝܘ ܒܘ ܥܝܪܩ. ܐܝܕܐ ܬܡܘ ܣܬܐ، ܐܝ ܕܘܟܬܘ ܕܟܬܠܢ، ܐ ܡܕܝܢܘܬܘ، ܐ ܩܪܝܘܬܘ ܕܟܬܠܢ، ܐܝܕܐ ܚܠܢ ܡܘ ܥܡܝܕܢ ܐܝܢܐ ܩܝܘ ܡܕܐ ܠܘ ܦܐܫܠܢ ܝܥܢܝ. ܐܬܝܢܐ ܠܐܘܪܘܦܐ، ܒܐܘܪܘܦܐ ܡܐܝܬܝܢܐ، ܐܘܪܘܦܐ ܡܕܐ ܠܘ ܦܐܫ. ܐܝܢܐ ܩܕ ܒܘ ܐܬܪܘ ܡܕܐ ܠܘ ܦܐܫܠܢ، ܐܪܟܐ ܡܢ ܣܝܡܝܢܐ 50 ܫܢ̈ܐ، 60 ܫܢ̈ܐ. ܒܠܟܝ ܠܥܡܪܘ ܕܚܕ ܒܪܢܘܫܘ 60 ܫܢ̈ܐ ܓܠܒܐ ܝܢܐ، ܒܣ ܠܥܡܪܘ ܕܥܡܘ ܠܢܐ ܬܡ ܡܕܐ ܝܥܢܝ. ܚܕ ܡܐ ܐܡܪ ܠܗ ܚܢܐ ܪܘܡܝ ܥܘܕܘ ܡܩܡ ܫܡܢܬܘ ܣܬܢܐ ܐܡܪ ܠܗ ܐܚܢܐ ܕܠܘ ܥܡܘ ܕܬܡܘ ܕܦܘܝܫ ܒܘ ܐܬܪܘ، ܐܚܢܐ ܗܪܟܐ ܠܚܘܕܝܢܐ ܠܝܒܢ ܣܝܡܝܢܐ ܡܕܐ، ܐܚܢܐ ܐܨܒܘܬܝܕܢ، ܐܫܟܚܘܬܝܕܢ ܗܪܟܐ ܡܨܪܬܘ ܝܥܢܝ. ܚܕ ܡܠܝ ܠܘܟ ܐ ܫܘܬܘܣܐ ܕܟܬܠܢ ܗܪܟܐ ܟܠܘܙܡ ܥܠ ܓܠܒܐ ܙܒܢܘ ܟܪܝܘ، ܝܥܢܝ ܓܠܒܐ، ܝܥܢܝ ܡܕܝܘܡ ܠܣܦܪܘ. ܠܙܒܢܘ ܟܪܝܘ، ܡܝܣܡ ܕܠܓܣܝܘܢ، ܡܢ ܚܬܡܝܬܘ ܥܡ ܐ ܫܘܬܘܣܐ، ܥܡ ܐ ܛܘܟܘܣܐ ܕܟܝܬܘ ܬܡܘ. ܐܘܟܝ. ܘܡܩܪܠܗ ܕܣܝܡܝ ܒܘ ܢܘܩܘܨܘ، ܒܘ ܢܘܩܘܨܘ، ܓܒܝܢܘ ܡܢܗ ܠܓܢ ܕܩܘܕܪܝ ܣܝܡܝ ܚܝܠܘ ܠܘ ܣܘܬܘܪܘ ܣܬܐ ܬܡܘ. ܐܘ ܥܡܝܕܢ ܐܝܢܐ ܩܕ ܠܘ ܝܠܗ ܣܘܬܘܪܘ ܬܡܘ، ܠܘ ܟܘܠܗ ܬܡܘ. ܬܡܡ، ܬܘܕܝ ܣܓܝ ܝܠܘܟ. ܣܒܪܘ ܠܬܠܗ ܠܘ ܥܡܝܕܢ، ܐܝܢܐ ܩܕ ܠܘ ܝܠܗ ܣܒܪܢܘ ܠܝܒܘܟ ܡܟܠܬܐ ܕܡܬ، ܟܠܝ ܗܪܟܐ ܐܚܢܐ ܓܡܥܘܢܝܢܐ ܟܘ ܡܐܘܪܘܦܐ. ܐܝ ܡܐܘܪܘܦܐ ܡ ܓܡܥܘܢܝܢܐ، ܢܘܕܐ ܡܥܘܢܬܝ ܠܡܢ ܝܘ ܡܛܠܘܒܘ. ܟܝܒܢ ܥܘܕ ܣܬܢܐ ܡܩܪܚܝܢܐ ܫܡܢܬܘ ܡܢ ܡܝ ܕܘܣܬ ܠܡܝܕܢܘ. ܡܓ ܡܠܝ ܡܬܠܐ ܠܝܟܘ ܓܙܠܐ ܘܡܢ ܓܕ ܡܥܕܪܘܢ ܘܣܬܝ ܓܡܣܬܪ ܐܠܗ. ܟܝܒܢ ܥܘܕ ܣܬܢܐ، ܬܘܕܝ ܐܠܘܟ ܥܠ ܬܠܝܦܘܢܝܕܘܟ، ܬܘܕܝ ܥܠ ܡܫܬܘܬܦܘܢܬܝܕܘܟ. ܐܚܪܢܐ ܢܩܐ ܚܪܬܐ ܡܐ ܓܒܝ ܚܒܪܘ ܚܘܪܝ ܬܚܪܣܬܬܝ ܟܕܡܠܝ ܠܘܟ. ܝܥܢܝ ܟܬܘܐ ܓܠܒܐ ܢܘܩܙܐ ܕܘ ܒܥܝܢܐ، ܢܘܩܙܐ ܕܘ ܡܪܘܝܢܐ ܗܪܟܐ. ܚܙܝ ܟܠܘܙܡ ܚܕܪܝܬܘ ܬܚܪܣܬܘ. ܝܥܢܝ ܡܢ ܟܘܒܘܪ ܒܘ ܡܕܢ ܚܘܢܘܨܥܘܝܘ. ܩܝ ܐܫܬ ܡܢܝܘ، ܡܢܠܘܝܘ، داعش، ܝܥܢܝ ܟܠܘܙܡ ܐܡܐ ܕܘܢܢܝ ܡܢܩܫܝܢܢܐ. ܐܘܟܐ ܒܢܩܚ ܕܘ ܠܟܘ ܟܠ ܚܕ ܒܪܟ ܫܝܠܐ ܕܐܡܪ ܐܚܢܐ ܐܘܬܘܪ̈ܘܝܐ ܝܢܐ ܘܒܪܝܬܘ ܟܠܗ ܟܠ ܐܘܬܘܪ̈ܘܝܐ ܝܢܐ. ܐܝܐ ܒܪܝܬܘ ܟܠܗ ܥܘܕ ܐܕܝ ܐܘܬܘܪ̈ܘܝܐ ܝܢܐ ܡܚܪܘ ܠܡܝܢܐ. ܠܬܠܢ ܚܝܠܘ ܠܘ ܕܘܡܘܡܘܢܘ، ܠܬܠܢ ܚܝܠܘ ܠܘ ܕܝܕ ܚܫܘܬܘ. ܠܬܠܢ ܠܘ ܡܢܝܘܢܘ ܪܒܘ ܘܟܡܝܢܐ ܬܪܘ ܒܪܝܬܘ ܐܚܢܐ ܡܘ ܣܒܒ ܕܟܢܐ ܐܘܬܘܪ̈ܘܝܐ ܥܬܝܩܐ ܬܪܘ ܒܪܝܬܘ ܡܩܒܠܘ، ܠܘ ܚܪܘ. تمام. ܝܥܢܝ ܚܪܘ ܠܘܟܢܝ ܠܘ ܡܡܫܝܚܘܝܬܘ ܕܡܢܘܫܘܬܘ. ܚܝܪܝ ܠܡܨܠܚ ܕܬܝܐ ܣܝܣܝ ܠܘ ܬܡܐ ܕܚܪܢܘ. ܬܘܕܝ ܐܠܘܟ ܓܘܪܓ، ܡܦܨܚܝܢܐ ܓܠܒܐ ܒܫܓܠܝܬܟܘܢ ܘܡܕܥܪܝܢܐ ܥܠܘܟ ܣܬܢܐ ܥܘܕ ܟܡܝܢܐ ܠܘܟ ܐܡܐ ܕܟܬܠܢ ܝܕܥܬܘ ܕܡܝܢܐ ܠܘܟ ܝܘ، ܒܣ ܡܓܒܘܪܝܢܐ ܣܬܢܐ ܟܬܠܢ ܬܠܝܦܘܢܐ ܓܠܒܐ، ܟܡܝܢܐ ܠܘܟ ܥܘܕ ܬܘܕܝ ܗܘܠ ܥܘܕ، ܘܒܫܝܢܘ ܬܘܕܝ ܣܓܝ، ܬܘܕܝ، ܬܘܕܝ ܒܫܝܢܘ ܝܒܘܟ. ܫܘܠܝܕܢ ܙܝܕܝ ܘܓܠܒܐ ܬܠܘ، ܒܣ ܗܢܘ ܟܠܗ ܗܢܝ ܬܠܘܬܘ ܟܠܢ ܟܛܠܒܝ، ܟܠܢ ܟܡܝ إنه ܓܠܘܙܡ ܝܫܕܪ ܢܘܫܘ ܠܛܡܘ. ܕܚܘܙܢ ܛܡܘ، ܕܝܬܒܝ ܥܡ ܛܡܘ ܣܬܢܐ. ܓܠܒܐ ܗܢܘ ܓܡܚܘܐ ܐܠܨܘܝܘ، يمكن ܐܚܢܐ ܟܬܠܢ ܐܣܘܪܐ ܥܡ ܛܡܘ، ܟܠܢ ܟܕܥܝܢܐ ܡܟܠܟ ܟܘܐ، ܒܣ ܥܡܘ ܠܟܠܟ ܟܘܕ ܡܩܝܣ ܐܣܘܪܝܕܢ ܩܪܝܒܐ ܝܢܐ ܡܩܝܣ، ܟܠ ܝܘܡܘ ܐܚܢܐ ܥܠ contact ܢܐ ܥܡ ܢܘܫܐ ܕܛܡܘ، ܟܬܠܢ ܐܣܘܪܐ ܥܡܝܗ ܡܟܠܟ ܟܘܐ، ܕܘܣܐ ܒܕܘܣܐ ܟܠܢ ܡܠܚܝܢܐ ܥܡܝܗ، ܠܟܠܟ ܣܝܡܝܢܐ ܡܝܕܐ ܠܚܘܕܝܢܐ، ܘܗܢܐ ܣܬܢܐ ܟܠܢ ܡܚܬܝܢܐ ܒܨܘܪܬܘ ܕܟܠ ܡܝܕܐ. ܗܢܘ ܓܠܘܙܡ ܡܘܕܥܝܢܐ ܥܠܝܗ ܣܬܢܐ، ܒܣ يمكن ܟܬܠܢ ܬܠܝܦܘܢ ܣܬܢܐ ܕܡܝܕܝܢܐ ܠܢ، إذا ܥܡܝܢܐ ܝܘ ܬܠܝܦܘܢ. ܚܙܝܢܐ. ܒܫܝܢܘ ܒܫܠܘܡܘ، ܡܢ ܝܘ ܥܡܝ؟ ܐܢܐ ܫܡܝ ܝܠܗ ܕܝܒܝܕ ܗܢܐ، ܡܩܪܝܐ ܡܢ ܫܝܟܓܘ. ܒܫܝܢܐ، ܐܝܬܠܢ ܐܝܩܪܐ ܒܝܘܟ ܕܝܒܝܕ، ܦܩܕ. ܒܣܝܡܐ ܪܒܐ، ܒܣܝܡܐ، ܐܝܬܠܢ ܐܝܩܪܐ. ܐܢܐ ܒܣ ܝܢ ܗܘܐ ܚܙܝܐ ܒܐܝܐ program ܕܝܘܟܘܢ ܓܘ Facebook، ܘܪܒܐ ܝܢ ܗܘܐ ܚܕܝܐ ܕܝܬܘ ܚܢܐ ܫܘܠܐ ܫܪܝܐ ܚܕ ܡܢܕܝ ܩܐ ܐܢܫ̈ܐ ܕܝܢ، ܘ I'm very proud، ܘ I wanna be one of the first volunteers to sign up for the militia. ܒܣܝܡܐ ܪܒܐ، ܝܡܨܬ ܐܕܝܐ ܒܓܘ control ܡܣܓܠܬ ܠܗ ܫܡܘܟ، ܟܬܒܬ ܠܗ ܫܡܘܟ، ܘܐܢܐ ܒܬܘܕܝ contact ܡܢܘܟ، ܐܝܬܠܢ ܒܟܠ ܕܘܟܬܐ ܐܢܫ̈ܐ ܒܝܓܐ ܒܬܘܕܝ contactات ܡܢܘܟܘܢ، ܩܕ ܟܦܫܝ ܙܘܙ̈ܐ، ܩܕ ܥܒܕܝ، ܩܕ ܡܡܛܝܐ ܗܝܪܬܘܟܘܢ ܠܗܝ ܕܘܟܬܐ ܕܓܪܓ ܡܡܛܝܐ. ܒܣܝܡܐ ܪܒܐ، ܒܣܝܡܐ ܪܒܐ، ܘܐܠܗܐ ܝܗܒܠܘܟܘܢ ܩܘܬ ܘܐܠܗܐ ܗܘܐ ܡܢ ܒܣܝܡܐ ܥܙܝܙܐ، ܦܝܫܬ ܠܚܛ ܡܢܗܢ ܩܕ ܝܡܨܬ ܟܬܒܬ ܠܗ ܫܡܘܟ. ܒܣܝܡܐ ܪܒܐ ܕܝܒܝܕ. ܬܘܕܝ. ܒܣܝܡܐ ܪܒܐ. ܒܣܝܡܐ ܥܙܝܙܐ. ܗܢܘ ܫܘܠܢܘ ܠܓܕܥܢ إذا ܩܕܪܬ ܡܕܥܪܬ ܥܠܗ، ܕܡܙܠܘ ܠܛܡܘ ܐܘ ܡܢܗܪܬ ܠܚܙܘܝܢ ܡܩܝܣ ܐܚܢܐ ܥܠ contact ܘܥܠ ܝܕܥܬܘ ܒܡܝܕܐ ܕܟܘܐ ܛܡܘ ܡܩܝܣ ܟܬܠܢ ܬܚܠܘܢܐ ܥܡ ܢܘܫܐ ܛܡܘ ܐܣܘܪܐ ܥܡܝܗ. ܟܘܕܥܢܘܢ ܕܟܘ ܡܚܘܝܢ ܘܡܙܠܘ ܠܛܡܘ ܓܡܥܕܪ ܓܠܒܐ، ܒܣ ܐܚܢܐ ܟܬܠܢ ܓܠܒܐ ܡܝܕܘܢ̈ܐ ܗܪܟܐ ܓܠܘܙܡ ܡܝܣܘܡܝ ܥܠ ܕܪܓܘ ܕܟܠ ܝܘܡܘ، ܝܥܢܝ، ܐܝܢܐ ܩܝܘ ܠܐ ܬܝܘܦ ܥܒܕܘ ܡܙܠܘ ܠܛܡܘ، ܒܣ ܥܕܘ ܥܠ ܕܟܝܬܘ ܓܠܒܐ ܡܝܕܘܢ̈ܐ ܓܠܘܙܡ ܡܝܣܘܡܝ ܡܪܟܐ، ܡܝܛܟܣܝ ܡܪܟܐ. ܡܘܚܐ ܣܬܢܐ ܠܐ ܩܕܪܝܢܐ ܕܙܢܘ ܠܛܡܘ. ܓܠܒܐ ܚܓܕܘ ܒܥܘܐ ܒܫܘܠܘ. ܝܐ، ܟܘ ܥܒܕܝܢܐ ܠܓܢ ܡܝܬܠܬܐ ܡܥܕܪܢܘܬܐ ܠܛܡܘ، ܟܘ ܥܒܕܝܢܐ ܠܓܢ ܐܘ ܥܡܐ ܕܛܡܘ ܩܘܕܪ ܦܘܝܫ ܥܠ ܪܓܠܘ، ܘܗܬܐ ܟܝܒܢ ܣܡܝܢܐ ܠܗ ܟܝܣ ܡܝܕܐ.